ܫܠܡܐ ܘܚܘܒܐ ܘܐܝܩܪܐ ܥܡ ܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ، ܟܠ ܕܘܟܐ ܕܝܬܘܢ، ܐܢ ܒܐܬܪܢ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ ܐܘ ܒܐܬܪ̈ܘܬܐ ܕܬܘܬܒܘܬܐ. ܡܢܕܪܫ ܗܘܝܢ ܥܡܘܟܘܢ ܒܚܕܐ ܚܠܩܬܐ ܐܚܪܬܐ ܚܕܬܐ، ܘܝܠܗ ܡܢ ܚܠܩܝ̈ܬܐ ܩܕܡܝ̈ܐ ܕܚܘܪܙܐ ܚܕܬܐ، ܣܘܘܕܐ ܕܩܢܝܐ، حديث القلم. ܗܢܘ ܕܝܢ بمعنى ܡܨܚ ܐܡܪܚ ܣܘܕܐ ܕܩܠܡܐ. ܟܕ ܓܘ ܟܠ ܚܕܐ ܚܠܩܬܐ ܦܪܫܚ ܝܢ ܡܓܒܚ ܚܕ ܟܬܒܐ ܐܢܢܩܝܐ ܘܛܝܡܢܐ، ܦܪܝܣܐ ܝܢ ܛܒܝܥܐ ܒܐܢܝ ܫܢ̈ܐ ܐܚܪ̈ܝܐ، ܘܡܐܪܚܢܚ، ܡܣܬܩܒܠܚ، نضيف أو نستقبل ܣܝܘܡܐ ܝܢ ܟܬܘܒܐ ܝܢ ܡܛܝܒܢܐ ܕܝܗ ܩܐ ܡܢܗܪܬܐ ܒܘܬ ܕܝܠܝܬ̈ܐ ܘܚܒܝܫܬ̈ܐ. ܣܒܪܢ ܕܐܗܐ ܚܘܪܙܐ ܚܕܬܐ، ܣܘܘܕܐ ܕܩܢܝܐ، ܩܢܐ ܪܙܝܘܟܘܢ ܚܙܝܢ̈ܐ ܝܕܝܕ̈ܐ. ܒܐܬܝܐ ܝܠܗ ܐܠܘܟܘܢ ܐܗܐ ܚܘܪܙܐ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ، ܗܘ ܕܝܠܗ ܫܘܬܐܣܐ ܝܘܕܥܝܐ ܪܘܫܡܝܐ ܕܐܬܪܢ ܒܪܝܟܐ ܕܥܝܪܩ. ܟܬܒܐ ܛܝܡܢܐ ܘܐܢܢܩܝܐ ܕܒܬ ܗܘܐ ܣܪܢܐ، محور، ܕܚܠܩܬܐ ܕܐܕܝܘܡ ܝܠܗ ܐܗܐ ܟܬܒܐ ܬܚܘܬ ܫܡܐ ܣܡܝܠܐ 90 ܝܢ 90 ܘܓܪܝܬܐ ܕܕܡܐ ܐܡܝܢܬܐ، سميل 90 والنزيف مستمر. ܣܘܟܠܐ، معنى ܕܫܡܐ ܣܡܝܠܐ 90 ܘܓܪܝܬܐ ܕܕܡܐ ܐܡܝܢܬܐ ܝܠܗ ܦܪܝܣܐ ܒܕܟܪܐ ܕ90، صدر في الذكرى ال90 ܠܦܪܡܐ ܕܣܡܝܠܐ، لمجزرة أو مذبحة سميل، ܐܝ ܕܦܝܫܠܗ ܩܘܡܬܐ ܥܠ ܒܢܝ̈ ܥܡܢ ܓܘ ܐܬܪܢ ܒܪܝܟܐ ܕܥܝܪܩ، ܓܘ ܦܢܝܬܐ ܕܣܡܝܠܐ ܒܫܢܬܐ ܕ1933. ܐܝܟ ܕܝܕܥܝܬܘܢ، ܝܗܘܐ ܚܕ ܓܕܫܐ ܪܒܐ ܓܘܪܐ، ܪܒܐ ܡܡܪܥܢܐ، ܡܘܥܒܕܐ ܝܠܗ ܚܕ ܡܥܒܕܢܘܬܐ، تأثير، ܪܒܬܐ ܐܘ ܪܒܐ ܠܒܢܝ̈ ܥܡܢ ܓܘ ܕܪܐ ܚܕܬܐ، ܘܒܪܝܢܬܐ ܝܠܗ ܕܐܡܪܚ ܗܠ ܐܕܝܘܡ ܝܘܡܐ. ܥܡܢ ܝܠܗ ܓܘ ܣܬܘܕܝܘ ܟܬܘܒܐ ܘܣܝܘܡܐ ܕܐܗܐ ܟܬܒܐ ܛܝܡܢܐ، ܗܘ ܕܝܠܗ ܣܦܪܐ ܡܝܩܪܐ ܐܟܕ ܡܘܪܕ، ܡܚܦܛܢܐ ܡܪܕܘܬܢܝܐ، ناشط ثقافي، ܘܓܠܝܘܢܝܐ، صحفي، ܘܗܪ ܗܕܟ ܝܠܗ ܚܠܦ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܣܦܪܢ ܡܝܩܪܐ ܪܒܝ ܐܟܕ، ܓܘ ܕܐܗܐ ܚܠܩܬܐ ܝܠܗ ܚܕܬܐ ܘܝܠܗ ܡܢ ܚܠܩܝ̈ܬܐ ܩܕܡܝ̈ܐ ܕܚܘܪܙܢ ܚܕܬܐ، ܣܘܘܕܐ ܕܩܢܝܐ، حديث القلم. ܪܒܐ ܒܫܝܢܐ، ܒܣܝܡܐ ܪܒܐ ܠܕܐܗܐ ܬܦܩܬܐ. ܡܝܩܪܘܬܘܟ ܗܘܬ ܒܣܝܡܐ ܕܗܘܐ ܠܘܟ ܥܡܢ ܪܒܝ ܡܝܩܪܐ. ܐܘܐ ܚܕ ܟܬܒܐ ܒܫܪܪܐ ܪܒܐ ܛܝܡܢܐ ܝܠܗ. ܐܢܐ ܐܝܓܗ ܕܚܪܝ ܓܘܗ ܕܟܝܪܬܐ ܓܘܢܝܬܐ ܒܚܙܝܐ ܝܘܢ ܕܝܠܗ ܒܙܘܕܐ ܡܢ ܚܕ ܠܫܢܐ، ܝܠܗ ܒܠܫܢܐ ܣܘܪܝܝܐ ܕܣܘܪܬ، ܕܓܘܗ ܚܙܐ ܠܝ ܚܕܟܡܐ ܛܪ̈ܦܐ ܘܦܬܘܬ̈ܐ ܒܠܫܢܐ ܩܘܪܕܝܐ، ܚܕܟܡܐ ܛܪ̈ܦܐ ܗܒܐ ܒܠܫܢܐ ܐܢܓܠܣܢܝܐ. ܝܠܗ ܐܝܟ ܕܒܚܙܝܐ ܝܬܘܢ ܚܙܝܢ̈ܐ ܡܝܩܪ̈ܐ ܡܢ ܓܘܫܡܐ ܡܨܥܝܐ، من الحجم المتوسط، ܢܦܠܐ ܝܠܗ ܓܘ 276 ܦܬܘܬ̈ܐ. ܐܢܐ ܝܠܗ ܚܕܟܡܐ ܐܡܪܚ ܡܘܕܥܢܘܬ̈ܐ، معلومات ܓܘܢܝ̈ܐ. ܫܡܐ ܕܟܬܒܐ ܝܠܗ ܣܡܝܠ 90 ܘܓܪܝܬܐ ܕܕܡܐ ܐܡܝܢܬܐ، ܒܝܕ ܡܝܩܪܐ ܐܟܕ ܡܘܪܕ. ܦܢܚܘܬܐ، تصميم ܕܐܗܐ ܟܬܒܐ ܝܠܗ ܠܡܝܩܪܐ ܐܪܡ ܐܙܕ. ܐܝܐ ܝܠܗ ܛܒܥܬܐ ܬܪܝܢܬܐ، 2024، ܓܘ ܡܛܒܥܬܐ ܕܐܠܕܒܓ. ܘܨܘܪܬܐ ܕܩܠܦܐ ܩܕܡܝܐ ܝܠܗ ܚܕ ܟܠܝܬܐ ܕܒܘܝܐܐ، وقفة حداد، ܐܝܐ ܨܘܪܬܐ ܕܝܠܗ ܓܘ ܩܠܦܐ ܩܕܡܝܐ. ܒܪܩܘܒܠ ܥܘܡܪܐ ܕܡܪܝ ܝܘܣܦ ܓܘ ܥܢܟܒܐ ܫܢܬܐܝܬ ܚܫܒܢ ܐܘܐ تقليد ܒܘܬ ܕܐܘܐ ܕܟܪܐ، ܘܠܐܟܐ ܝܠܗ ܡܚܘܝܢܐ، الفهرس. ܡܫܘܬܦܢ̈ܐ ܒܐܗܐ ܟܬܒܐ ܗܘܬ ܕܟܝܪܐ ܚܕܟܡܐ ܫܡܢ̈ܐ ܐܢ ܡܚܘܒܐ ܕܐܝܓܗ ܕܥܒܪܚ ܓܘ ܕܝܠܝܬ̈ܐ ܬܚܪܬ ܠܗܘܢ. ܕܐܟܝ ܕܐܡܝܪܝ ܒܫܘܪܝܐ ܪܒܝ ܡܝܩܪܐ، ܚܙܝܢ̈ܐ ܡܝܩܪ̈ܐ، ܝܠܗ ܚܕ ܟܬܒܐ ܪܒܐ ܛܝܡܢܐ. ܗܕܝܐ ܒܥܒܪܚ ܒܚܕ ܣܘܘܕܐ ܡܢ ܡܝܩܪܐ ܟܬܘܒܐ ܕܝܗ. ܐܝܢܐ ܩܕܡ ܟܠ ܡܢܕܝ، ܪܒܝ، ܐܦܢ ܡܝܩܪܘܬܘܟ ܝܘܬ ܝܕܝܥܐ ܓܘ ܡܨܥܬ ܕܥܡܢ ܘܓܘ ܡܨܥܬ ܣܦܪܝܐ ܥܝܪܩܝܐ، ܩܐ ܚܙܝܢ̈ܐ ܕܝܢܐ ܗܘܝܐ ܪܚܩܐ ܡܢ ܕܐܢܝ ܐܪ̈ܐ أجواء، ܐܢ ܝܗܒܬ ܠܢ ܚܕ ܡܢܗܪܬܐ ܟܪܝܬܐ ܒܘܬ ܫܪܒܐ ܕܚܝܘܬܘܟ، ܒܘܬ ܡܙܠܬܘܟ ܣܦܪܝܬܐ. ܒܫܘܪܝܐ ܒܣܝܡܐ ܪܒܐ ܠܕܐܗܐ ܬܦܩܬܐ، ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܥܠ ܐܬܝܪܬܐ ܣܘܪܝܝܬܐ ܕܗܘܝܐ ܝܠܗ ܐܝ ܬܦܩܬܐ ܥܡܢ. ܕܘܙܘܬܐ ܐܕܝܘܡ ܝܠܗ ܡܠܘܐܢ ܠܚܕ ܡܢ ܟܬܒ̈ܐ ܕܝܠܗ ܢܦܝܩܐ ܘܝܠܗ ܐܢܢܩܝܐ ܪܒܐ، ܗܘ ܕܝܠܗ ܡܠܘܐܐ ܕܣܡܝܠ. ܗܠܒܬ ܐܢܐ ܦܪܨܘܦܐܝܬ ܝܘܢ ܚܠܦ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܚܠܦ ܪܫܐ ܕܡܓܠܬܐ ܕܣܦܪܘܬܐ، الأدب، ܐܝ ܕܢܦܩܐ ܡܢ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܡܢ ܫܢܬܐ ܕ2012، ܘܝܘܢ ܪܫܐ ܕܣܝܘܡܘܬܐ ܕܡܓܠܬܐ ܕܣܦܪܐ ܣܘܪܝܝܐ، الكاتب السرياني، ܐܝ ܕܢܦܩܐ ܡܢ ܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܥܝܪ̈ܩܝܐ. ܕܠܐ ܫܟ، ܦܘܠܚܢܢ ܝܠܗ ܓܘ ܡܫܛܚܐ ܕܡܪܕܘܬܐ، ܣܦܪܘܬܐ، ܘܥܡ ܕܐܗܐ ܟܐ ܡܨܚ ܗܘܝ ܠܢ ܟܠܝܬܐ ܠܚܕܟܡܐ ܡܢܕܝܢ̈ܐ ܐܢܢܩܝ̈ܐ ܕܝܢܐ ܒܪܝܐ ܓܘ ܬܫܥܝܬܐ ܕܐܘܡܬܢ، ܘܠܝܬܐ ܝܠܗ ܫܢܬܐܝܬ ܗܘܝ ܠܢ ܟܠܝܬܐ ܟܣܠܗ، ܘܐܗܐ ܟܠܝܬܐ ܡܚܙܝܚ ܠܗ ܒܘܬ ܨܘܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢ ܕܐܢ ܓܒܢ̈ܐ ܐܢܢܩܝ̈ܐ ܝܗܘܐ ܡܢ ܫܢܬܐ ܕ2012، ܡܠܘܐܐ ܕܣܡܝܠ ܟܠܢ ܝܕܥܚ ܝܠܗ ܚܕ ܡܠܘܐܐ ܐܢܢܩܝܐ ܪܒܐ، ܘܝܠܗ ܥܒܝܕܐ ܠܡܥܒܕܢܘܬܐ ܪܒܬܐ ܠܥܡܢ ܐܬܘܪܝܐ ܓܘ ܬܫܥܝܬܐ ܥܒܝܪܬܐ، ܘܗܠ ܐܕܝܘܡ ܝܘܡܐ ܗܠܒܬ ܐܗܐ ܓܕܫܐ ܟܐ ܦܐܫ ܕܟܝܪܐ ܒܚܕ ܚܫܐ ܪܒܐ، ܡܣܒܒ ܝܗܘܐ ܚܕ ܡܢܕܝ ܠܐ ܣܦܝܪܐ ܡܢ ܚܕ ܫܘܠܛܢܐ ܚܕܬܐ ܫܘܬܐܣܐ ܓܘ ܐܬܪܐ، ܕܟܠܗ ܐܡܘ̈ܬܐ ܕܝܗܘܐ ܒܣܦܪܐ ܕܚܙܝ ܗܘܐ ܚܕ ܙܕܩܐ ܛܒܐ ܩܐܠܗ، ܐܝܢܐ ܥܠܬܐ ܕܦܫܡܬܐ ܝܗܘܐ ܗܘ ܫܘܠܛܢܐ ܐܝܓܗ ܕܦܝܫ ܠܗ ܡܫܘܬܐܣܐ ܡܢ ܒܬܪ ܫܬܐܣܬܐ ܕܐܬܪܐ ܕܥܝܪܩ 2021، ܝܗܘܐ ܣܗܡܐ ܦܝܫܢܐ، 1921، ܝܗܘܐ ܡܢ ܣܗܡܐ ܦܝܫܢܐ ܕܐܬܪܐ ܕܬܘܪܟܝܐ، ܝܗܘܐ ܓܘ ܡܕܪܫܝܬܐ ܕܐܬܪܐ ܕܬܘܪܟܝܐ، ܒܕܐܢ ܬܚܡܢܝܬ̈ܐ ܠܐ ܒܣܝܡ̈ܐ ܥܠ ܐܡܘ̈ܬܐ ܙܥܘܪ̈ܐ، ܦܝܫ ܠܗ ܬܚܡܢܬܐ ܓܘ ܕܐܗܐ ܫܘܠܛܢܐ ܚܕܬܐ، ܘܗܘ ܓܒܐ ܕܩܡ ܚܙܐ ܠܗ ܒܘܫ ܝܗܘܐ ܙܒܘܢ ܓܘ ܕܐܢ ܐܡܘ̈ܬܐ ܕܝܗܘܐ ܒܚܝܐ ܓܘ ܕܐܗܐ ܐܬܪܐ، ܝܗܘܐ ܥܡܢ ܕܘܙܘܬܐ، ܘܐܝܬ ܗܘܐ ܠܗ ܚܕܟܡܐ ܡܛܠܒ̈ܐ ܪܒܐ ܦܫܝܛܐ، ܐܝܢܐ ܒܪܩܘܒܠ ܕܐܝܐ ܝܗܘܐ ܠܗ ܚܕ ܥܡܠܝܬܐ ܕܡܢܬܐ ܘܪܒܐ ܡܡܪܥܢܬܐ، ܕܗܠ ܐܕܝܘܡ ܝܘܡܐ ܕܘܙܘܬܐ ܕܡܗ ܝܠܗ ܒܓܪܝܐ، ܡܣܒܒ ܐܝ ܥܡܠܝܬܐ ܝܗܘܐ ܚܕ ܫܘܪܝܐ ܠܐ ܒܣܝܡܐ ܡܢ ܫܘܠܛܢܐ، ܡܣܒܒ ܓܫܩܬܐ ܕܫܘܠܛܢܐ ܐܠ ܕܐܡܘ̈ܬܐ ܕܠܐ ܝܗܘܐ ܕܘܙ، ܩܕ ܟܠ ܚܕ ܚܙܐ ܗܘܐ ܙܕܩܐ ܘܫܘܦܐ ܓܘ ܐܬܪܐ، ܦܝܫ ܠܗ ܐܬܪܐ ܕܚܕ ܓܒܐ، ܘܓܒܢ̈ܐ ܐܚܪ̈ܢܐ ܦܝܫ ܠܗܘܢ ܡܚܝܐ، ܘܚܕ ܡܢ ܕܐܢ ܓܒܢ̈ܐ ܕܦܝܫ ܠܗܘܢ ܡܚܝܐ ܪܒܐ ܒܚܝܠܐ ܝܗܘܐ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܪܒܐ ܨܦܝܝ ܪܒܝ. ܐܢ ܝܗܒܬ ܠܝ ܦܣܣܐ، ܐܢܐ ܠܐܟܐ ܒܗܘܐ ܠܝ ܚܕ ܩܛܥܬܐ، ܫܩܠܬܐ ܘܝܗܒܠܬܐ ܝܠܗ. ܡܝܩܪܘܬܘܟ، ܐܢܐ ܛܠܒ ܗܘܐ ܠܝ ܚܕ ܡܢܗܪܬܐ ܒܘܬ ܫܪܒܐ ܕܚܝܘܬܘܟ، ܡܩܪܘ ܠܘܟ ܩܐܠܢ ܚܕ ܡܢܗܪܬܐ ܘܩܐ ܚܙܝܢ̈ܢ ܡܝܩܪ̈ܐ. ܘܒܬܪ ܗܕܟ ܢܝܚܐ ܒܢܝܚܐ ܝܗܒܠܘܟ ܚܕ ܡܘܕܥܢܘܬܐ، ܚܕ ܥܘܬܕܐ، ܚܕ مقدمة ܠܫܘܐܠܝ ܕܬܪܝ، ܗܘ ܕܝܠܗ إنه ܬܚܡܢܬܐ ܕܐܟܝ ܐܬܐ ܠܗ ܕܣܝܡܬܐ ܕܐܗܐ ܟܬܒܐ، ܝܥܢܝ ما ܝܗܘܐ الخلفية، ما ܝܗܘܐ القاعدة، ܐܣܐ ܕܐܟܝ تبلورت ܐܝܐ فكرة، ما ܝܗܘܐ حيثيات ܣܢܝܩܘܬܐ ܣܝܡܬܐ ܕܐܗܐ ܟܬܒܐ. ܘܩܕ ܡܢܗܪܢ ܐܝܓܗ ܕܐܡܝܪܝ ܒܫܘܪܝܐ ܣܡܝܠܐ 90، 90، 90، ܝܗܘܐ ܒܕܟܪܐ ܕ90، ܗܢܐ ܘܕܝܢ بمعنى ܦܝܫܐ ܝܠܗ ܦܪܝܣܐ ܫܢܬܐ 2023، ذكرى 90، ܦܪܡܐ ܕܣܡܝܠܐ، ܦܩܘܕ ܪܒܝ. ܗܠܒܬ، ܒܬܪ ܕܫܩܠ ܗܘܐ ܠܝ ܡܫܬܐܠܢܘܬܐ ܓܘ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܪܒܝ ܪܘܢܕ ܝܗܘܐ ܪܫܐ ܕܚܘܝܕܐ ܘܐܢܐ ܚܠܦ ܪܫܐ ܘܥܡ ܗܕܡ̈ܐ ܐܚܪ̈ܢܐ. ܚܕ ܡܢ ܚܘܪܙܢ ܐܢܢܩܝܐ ܝܗܘܐ ܕܗܘܝ ܗܘܐ ܠܢ ܐܝܟ ܣܝܥܬܐ ܚܕ ܡܢܝܢܐ ܡܢ ܬܦܩܝܬ̈ܐ ܡܢ ܫܘܬܐܣ̈ܐ ܕܝܢ ܓܗܐ ܩܕܡܝܬܐ، ܘܡܝܢܐ ܪܥܝܢܐ ܒܫܪܟܐ ܕܡܠܘܐܐ ܕܐܝܬ ܠܗܘܢ ܝܣܘܪܐ ܒܡܪܕܘܬܢ، ܒܣܦܪܝܘܬܢ، ܒܠܫܢܢ. ܘܦܣܘܥܬܐ ܬܪܝܢܝܬܐ ܝܗܘܐ ܬܦܩܬܐ ܥܡ ܫܘܬܐܣ̈ܐ ܐܚܪ̈ܢܐ، ܥܡ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܥܡܢ. ܘܗܪ ܗܕܟ ܥܡ ܚܕܟܡܐ ܫܘܦܢ̈ܐ ܕܐܝܬ ܠܗܘܢ ܐܢܢܩܝܘܬܐ ܘܓܪܓ ܓܘ ܐܬܪܐ، ܡܢܗ ܐܢܐ قنصليات ܕܝܢܐ موجودة، ܓܒ̈ܐ ܐܚܪ̈ܢܐ ܕܝܢܐ موجود، ܐܢ ܓܒ̈ܐ ܕܝܢ ܝܢ ܓܒ̈ܐ ܕܫܒܒܢ ܐܢ ܕܝܘܚ ܒܚܝܐ ܥܡܗ ܓܘ ܐܬܪܐ. ܓܘ ܬܦܩܝܬܢ ܠܐ ܝܗܘܐ ܐܚܟܝ ܩܐ ܢܝܫܐ ܕܬܦܩܚ ܘܐܡܪܚ ܐܚܢܝ ܝܘܚ ܦܠܢ ܘܒܥܝܚ ܥܒܕܚ ܫܘܠܐ. ܬܦܩܝܬܢ ܝܗܘܐ ܫܡܥܬܐ ܥܠ ܓܒܢ̈ܐ ܐܚܪ̈ܢܐ، ܡܘܕܝ ܪܥܝܢܐ ܐܝܬ ܠܗ ܠܫܪܟܐ ܕܡܠܘܐܐ، ܕܐܝܬ ܠܗ ܐܣܘܪܐ ܒܡܪܕܘܬܐ، ܒܣܦܪܝܘܬܐ ܐܝܟ ܕܐܡܝܪܝ ܘܒܠܫܢܢ. ܚܕ ܣܗܡܐ ܡܢ ܕܐܢܝ ܬܦܩܝܬܢ ܕܘܙܘܬܐ ܪܓܫ ܠܢ ܩܕ ܐܚܢܝ ܪܒܐ ܐܝܬܠܢ، ܓܘ ܬܫܥܝܬܢ ܐܝܬܢ ܪܒܐ ܫܘܦܢ̈ܐ ܐܢܢܩܝ̈ܐ ܕܓܪܓ ܦܝܫܐ ܟܠܝܬܐ ܟܣܠܗ. ܚܕ ܡܢܗ ܝܗܘܐ ܡܠܘܐܐ ܕܣܡܝܠ، ܣܒܒ ܡܠܘܐܐ ܕܣܡܝܠ ܐܝܟ ܕܐܡܝܪܝ ܝܗܘܐ ܚܕ ܡܠܘܐܐ ܪܒܐ، ܚܕ ܓܕܫܐ ܪܒܐ ܪܒܐ ܓܘܪܐ. ܦܝܫ ܠܗ ܕܘܪܫܐ ܓܘ ܚܕ ܡܢ ܫܘܦܢ̈ܐ ܕܠܐ ܡܨܢ ܗܡܙܡܢ ܢܕܝ ܐܡܪܢܗ، ܪܥܝܢܐ ܕܐܢ ܦܪ̈ܨܘܦܐ ܝܗܘܐ، ܘܗܠܒܬ ܐܢܝ ܐܝܬ ܠܗ ܚܕ ܡܥܒܕܢܘܬܐ ܓܘ ܐܬܪܐ، ܩܕ ܐܚܬܘܢ ܣܡܝܠ ܐܚܟܝ ܓܘ ܥܕܬܐ ܡܩܝܡܬܐ ܕܪ̈ܙܐ ܘܩܘܕܫ̈ܐ ܒܠܚܘܕ ܠܐ ܝܢܐ ܡܠܝܢ̈ܐ ܩܕ ܡܚܙܝܬܘܢ ܐܗܐ ܓܕܫܐ ܪܒܐ. ܐܢܢܩܝܬܐ ܝܠܗ ܪܒܐ ܩܕ ܦܐܫ ܦܠܝܛܐ ܐܗܐ ܡܠܘܐܐ، ܫܒܘܩ ܡܢ ܥܕܬܬ̈ܐ، ܐܝܩܪܢ ܘܚܘܒܢ ܩܐ ܟܠ ܥܕܬܬ̈ܢ، ܩܐ ܟܠ ܐܢܝ ܕܝܢܐ ܡܝܩܘܪܐ ܩܐ ܗܕܟܐ ܝܘܡܐ ܘܥܒܝܕܐ ܝܢܐ ܚܕ ܝܘܡܐ ܦܪܝܫܐ ܩܐܠܗ. ܓܪܓ ܦܠܛܝܬܘܢ ܒܪܝܐ، ܝܥܢܝ ܗܘܝܬܘܢ ܓܘ ܩܛܝܢܐ، ܓܘ شوارع، ܗܘܝ ܠܘܟܘܢ ܟܠܝܬ̈ܐ، ܘܐܢܢܩܝܬܐ ܝܠܗ ܪܒܐ ܐܢܐ ܡܢܕܝܢ̈ܐ ܟܠܗ ܚܪܬܐ ܓܪܫܝܬܘܢ ܩܐ ܚܕܟܡܐ ܟܬܒ̈ܐ ܕܐܙܠܝ ܘܥܒܕܝ ܒܘܨܝܐ ܥܠ ܕܐܢܐ ܡܠܘܐ̈ܐ. ܥܠ ܕܐܗܐ ܡܠܘܐܐ ܪܒܐ ܐܢܢܩܝܬܐ ܝܠܗ، ܐܝܟ ܝܠܘܦ̈ܐ ܐܟܕܝܡܝ̈ܐ ܩܪܝ ܠܗ ܐܗܐ ܡܠܘܐܐ ܘܟܬܒܝ ܒܘܬ ܕܝܗ ܘܗܘܝ ܠܗ ܕܘܪܫܐ ܐܠܗ ܘܗܘܝ ܠܗ ܦܠܛܐ ܓܘ ܡܕܪ̈ܫܝܬܐ، ܓܘ ܒܝܬ ܨܘܒܐ، ܩܕ ܡܨܚ ܐܢ ܦܪ̈ܨܘܦܐ ܕܝܢܐ ܗܡܙܘܡܐ ܥܡܢ ܗܠܒܬ، ܒܐܡܪܐ ܝܢܐ ܐܢܐ ܐܢܢܩܝܐ ܝܢܐ ܣܒܒ ܐܝܬܢ ܚܕ ܒܛܝܠܘܬܐ ܓܘ ܕܐܘܐ ܡܠܘܐܐ، ܠܐ ܝܠܗ ܡܠܝܢܬܐ ܚܕ ܒܘܝܢܐ ܓܘ ܚܕ ܣܦܪ ܙܒܢܐ ܝܬܘܢ ܦܠܘܛܐ، ܝܢ ܚܕ ܩܘܕܫܐ ܝܬܘܢ ܥܒܕܐ، ܝܢ ܓܒ̈ܐ ܘܫܘܬܐܣ̈ܐ ܚܕ ܟܠܝܬܐ ܝܢܐ ܥܒܕܐ ܟܠ ܚܕ ܓܘ ܫܘܦܐ ܕܓܢܗ، ܘܐܡܪܐ ܝܠܗ ܐܗܐ ܝܘܡܐ ܝܠܗ ܚܕ ܝܘܡܐ ܚܫܢܐ. ܪܒܐ ܨܦܝܝ ܪܒܝ، ܦܚܠܬܐ ܡܚܠܝܬܐ ܚܕܐ ܓܗܐ ܐܚܪܬܐ ܐܢܐ، ܝܥܢܝ ܩܐ ܬܘ ܫܩܠܬܐ ܝܘܗܒܠܬܐ ܐܢܐ ܒܥܝܢ ܐܡܪܢ ܐܦܢ ܡܝܩܪܘܬܘܟ ܠܝܬ ܡܚܘܒܐ ܬܚܒܬ ܐܢܐ ܦܪ̈ܨܘܦܐ ܡܢܝ ܝܗܘܐ، ܐܝܢܐ ܒܫܪܪܐ ܝܠܗ ܚܕ ܪܥܝܢܐ، ܝܥܢܝ ܪܒܐ ܛܒܐ ܘܐܢܢܩܝܐ. ܐܘܐ ܓܒܐ ܩܕܡܝܐ. ܓܒܐ ܕܬܪܝ، ܝܥܢܝ ܪܒܐ ܫܪܪܐ ܝܠܗ ܕܝܠܗ ܒܐܡܪܐ ܠܐ ܝܠܗ ܡܠܝܢܬܐ ܐܚܟܝ ܓܘ ܥܕܬܐ ܡܙܝܚܚ ܠܗ ܘܬܚܪܚ ܠܗ ܐܗܐ ܓܕܫܐ ܐܗܐ ܡܫܪܝܬܐ، ܣܒܒ ܡܠܘܐܐ ܐܦܢ ܐܝܬ ܗܘܐ ܠܗ ܚܕ ܛܒܥܐ ܐܢ ܝܗܘܐ ܡܫܝܚܝܐ ܐܢ ܦܝܫ ܠܗ ܩܛܝܠܐ ܓܘ ܦܪܡܐ ܕܣܡܝܠܐ، ܐܝܢܐ ܗܪ ܗܕܟ ܐܝܬ ܗܘܐ ܠܗ ܚܕ ܒܘܥܕܐ ܐܘܡܬܢܝܐ. ܘܡܠܘܐܐ، ܡܠܘܐܐ ܕܙܕܩܐ، ܡܠܘܐܐ ܕܐܝܬܘܬܐ، ܡܠܘܐܐ ܕܐܢܗ ܐܘܐ ܥܡܐ ܝܠܗ ܫܪܫܝܐ ܓܘ ܕܐܘܐ ܐܬܪܐ. ܡܢܕܪܫ ܐܡܪܢ ܦܚܠܬܐ ܐܝ ܚܕ ܡܢܗܪܬܐ ܐܢܢܩܝܬܐ ܝܗܘܐ. ܬܡܡ ܪܒܝ. ܗܠܒܬ ܐܗܐ ܪܥܝܢܐ ܒܕܘܙܘܬܐ ܝܗܘܐ ܡܢ ܚܕ ܡܢ قنصليات، ܝܥܢܝ، ܘܚܕ ܘܦܪܨܘܦܐ ܩܕܡܝܐ ܕܓܘ ܚܕ ܡܢ قنصليات. ܦܝܫ ܠܗ ܡܛܝܬܐ ܕܚܡܬ. ܘܝܗܘܐ ܪܥܝܢܐ ܪܒܐ ܒܫܘܦܐ، ܣܒܒ ܐܡܝܪܗ ܗܕܝܐ ܠܐ ܝܘܢ ܒܚܙܝܐ ܠܐܟܐ ܓܘ ܕܐܗܐ ܫܘܦܐ ܓܘ ܕܐܗܐ ܒܝܬ ܐܪܟܐ ܕܐܝܬ ܠܢ ܐܦ ܚܕ ܟܬܒܐ ܕܡܚܙܐ ܐܗܐ ܡܠܘܐܐ. ܦܐܢܢܩܝܐ ܝܠܗ ܪܒܐ ܦܠܚܝܬܘܢ ܠܕܐܘܐ ܡܠܘܐܐ، ܡܕܥܝܬܘܢ ܥܠܝܡ̈ܢ ܦܠܚܝ ܠܕܐܘܐ ܡܠܘܐܐ، ܡܦܠܛܝ ܟܬܒܐ ܥܠܝܡܘܟܘܢ، ܡܦܠܛܝ ܟܬܒܐ، ܘܓܘ ܒܝܬ ܨܘܒܐ ܗܘܝ ܠܗ ܕܘܪܫ. ܐܚܢܝ ܓܘ ܕܐܝܐ ܥܕܢܐ ܗܠܒܬ ܗܘܐ ܠܗ ܬܚܡܢܬܐ ܘܦܣܘܥܬܢ ܩܕܡܝܬܐ ܝܗܘܐ ܫܢܬܐ ܕܬܪܝ ܡܢ ܒܬܪ ܓܒܝܬܐ ܕܚܘܝܕܐ، ܕܐܢܐ ܘܪܒܝ ܪܘܢܕ ܘܚܒܪ̈ܘܬܐ. ܫܢܬܐ ܕ2011 ܗܘܐ ܠܗ ܓܘܒܝܐ ܩܕܡ، ܫܢܬܐ ܕ2012، ܩܐ ܓܗܐ ܩܕܡܝܬܐ ܥܒܕ ܠܢ ܟܠܝܬܐ ܝܘܡܐ ܕ7 ܒܛܒܚ. ܗܠܒܬ ܥܒܕ ܠܢ ܚܕ ܚܘܪܙܐ ܦܪܝܫܐ ܩܐ 7 ܒܛܒܚ. ܝܠܗ ܝܘܡܐ ܕܣܗܕܐ. ܝܠܗ ܝܘܡܐ ܕܣܗܕܐ. ܝܗܘܐ ܟܠܝܬܐ ܩܡ ܥܘܡܪܐ ܕܡܪܝ ܝܘܣܦ ܓܘ ܥܢܟܒܐ. ܓܘܒܝ ܠܢ ܐܘܐ ܫܘܦܐ ܣܒܒ ܝܠܗ ܓܘ ܚܕ ܓܕܐ، ܓܘ ܚܕ ܩܛܝܢܐ ܪܫܝܐ ܝܠܗ ܓܘ ܥܢܟܒܐ، ܘܛܠܒ ܠܢ ܡܢ ܟܠܗ ܓܒܢ̈ܐ ܦܝܫܐ ܟܠܝܬܐ ܩܐ ܡܬܚܐ ܕ5 دقيقة. ܢܩܘܫܐ ܕܥܘܡܪ̈ܢܐ ܦܝܫܝ ܡܚܝ ܟܠܗ ܥܘܡܪ̈ܢܐ، ܠܐ ܒܠܚܘܕ ܐܘܐ ܥܘܡܪܐ، ܟܠܗ ܥܘܡܪ̈ܢܐ، ܐܝܢܐ ܟܠܝܬܐ ܡܬܘܝܐ ܬܡܐ ܒܓܡܥܚ ܐܝܟ ܟܢܫܐ ܘܐܝܟ ܡܘܪܕܢܐ ܘܐܝܟ ܦܪܨܘܦܐ، ܘܡܕܥܚ ܩܐ ܫܘܠܛܢܐ ܗܪ ܗܕܟ ܕܐܩܠܝܡܐ، ܐܦ ܐܘܢ ܙܝܡܢܝ ܡܫܕܪ ܩܕ ܗܕܪ ܥܡܢ، ܥܡ ܝܘܕܥܐ ܩܕ ܡܨܐ ܐܝܐ ܐܓܪܬܐ ܦܪܣ ܠܗ ܓܘ ܫܘܦܢ̈ܐ ܐܚܪ̈ܢܐ. ܗܕܟܐ ܓܗܐ ܩܕܡܝܬܐ ܒܕܘܙܘܬܐ ܐܝܬ ܗܘܐ ܠܢ ܛܥܢܬܐ ܕܡܢܬܐ ܡܢ ܪܒܐ ܡܢ ܫܘܬܐܣܢ ܐܘܡܬܢܝ̈ܐ، ܐܘܦ ܡܢ ܡܕܝܢܬ̈ܐ ܐܚܪ̈ܢܐ، ܡܢ ܕܗܘܟ، ܡܢ ܫܘܦܢ̈ܐ ܐܚܪ̈ܢܐ ܐܬܐ ܠܗ ܫܘܬܦ ܠܗ ܥܡܢ. ܣܒܒ ܚܕ ܡܢܕܝ ܚܕܬܐ ܝܗܘܐ ܘܚܕ ܥܒܕܘܬܐ ܠܐ ܝܗܘܐ ܗܘܝܬܐ ܗܠ ܗܝ ܥܕܢܐ، ܥܒܝܕܐ ܠܢ ܐܚܢܝ، ܐܝܟ ܚܘܝܕܐ ܕܣܦܪܘܣ. ܘܚܕ ܡܫܪܝܬܐ ܚܫܝܚܬܐ ܝܗܘܐ ܩܐ ܗܕܟܐ ܥܒܕܘܬܐ. ܗܠܒܬ ܩܕܡ ܡܢ ܕܐܝܐ ܗܘܐ ܠܢ، ܥܒܕ ܠܢ ܗܕܪ̈ܝܬܐ. ܚܕ ܡܢ ܕܐܢ ܗܕܪ̈ܝܬܐ ܝܗܘܐ ܐܝܟ ܚܘܝܕܐ ܣܚܒܪܬܐ ܕܟܠܗ ܓܒ̈ܐ، ܩܕ ܡܕܥܚ ܠܗ ܗܕܟܐ ܡܢܕܝ ܐܝܬ، ܘܐܢܐ ܓܒ̈ܐ ܕܝܢ ܦܪܝܫܐܝܬ ܐܡܝܪܗ ܚܕ ܫܘܠܐ ܪܒܐ ܫܦܝܪܐ ܝܬܘܢ ܥܒܕܐ، ܣܒܒ ܐܚܢܢ ܚܕ ܡܢܢ ܓܒܐ، ܚܕ ܡܢ ܕܐܢܐ ܓܒ̈ܐ ܐܢ ܥܒܕ ܠܗ ܐܝܐ ܥܒܕܘܬܐ، ܒܠܟܐ ܕܚܕܟܡܐ ܓܒ̈ܐ ܐܚܪܢܐ ܠܐ ܐܬܝ ܫܘܬܦܝ ܥܡܢ. ܐܝܢܐ ܐܚܬܘܢ ܣܒܒ ܚܘܝܕܐ ܝܬܘܢ ܘܕܣܦܪ̈ܐ ܘܟܬܘܒ̈ܐ ܝܬܘܢ، ܐܢ ܥܒܕܝܬܘܢ ܐܚܬܘܢ ܟܠܢ ܐܚܢܝ ܒܬ ܗܕܪܚ ܐܠܗ. ܣܒܒ ܐܝܬ ܠܗ ܚܘܫܩܠܝܐ ܗܘܐ ܡܢ ܟܠܗ ܓܒܢ̈ܐ، ܐܢ ܗܘܝ ܣܝܣܝ̈ܐ ܘܐܢ ܗܘܝ ܥܕܬܢܝ̈ܐ ܘܐܢ ܗܘܝ ܡܪܕܘܬܢܝ̈ܐ، ܟܠ ܟܢܘܫܝܐ ܡܕܝܢܝܐ ܒܣܡܐ ܓܢܘܟ. ܐܡܐ ܥܡ ܚܪܬܐ ܥܒܕ ܠܢ ܣܚܒܪܬܐ ܐܠ ܓܒܢ̈ܐ ܕܫܘܠܛܢܐ، ܘܛܠܒ ܠܢ ܡܢ ܘܙܝܪ̈ܐ، ܡܢ ܬܪܝ ܬܠܬܐ ܘܙܝܪ̈ܐ، ܘܚܪܬܐ ܚܫ ܠܢ ܠقنصليات ܐܘܦ ܐܢܝ ܡܘܕܥܐ ܠܢ، ܗܝ ܒܣܝܡܐ، ܐܢ ܚܙܝܬ ܠܗ ܫܢܬ 2012 ܝܗܘܐ ܚܕ ܗܕܪܬܐ ܪܒܐ ܓܘܪܬܐ ܩܡ ܥܘܡܪܐ، ܩܡ ܡܬܚܐ ܕ5 دقيقة، ܗܘܐ ܠܗ ܚܕ ܟܠܝܬܐ ܪܘܫܡܝܬܐ ܥܡ ܢܩܘܫܐ ܕܥܘܡܪܐ. ܗܠܒܬ ܐܗܐ ܚܕ مطلب ܟܐܢܝܐ ܝܠܗ ܪܒܝ، ܣܒܒ ܐܚܢܝ ܡܢ ܒܬܪ ܦܪܠܡܢ ܩܕܡܝܐ ܓܘ ܐܩܠܝܡ ܕܟܘܪܕܣܬܢ، ܡܢ ܫܢܬܐ ܕ93، ܗܘܝܐ ܝܠܗ ܐܝܟ قرار ܩܕ ܝܘܡܐ ܕ7 ܒܛܒܚ ܝܠܗ ܝܘܡܐ ܕܣܗܕ̈ܐ ܕܥܡܐ ܕܝܢ. ܝܥܢܝ ܐܗܐ ܝܘܡܐ ܝܠܗ ܪܘܫܡܐܝܬ ܓܘ ܐܬܪܐ. ܐܝܢܐ ܦܠܛܬܐ ܕܥܒܕܘܝܬ̈ܐ ܕܐܗܐ ܝܘܡܐ، ܐܢܢܩܝܬܐ ܝܗܘܐ ܚܕܟܡܐ ܓܒܢ̈ܐ ܦܠܚܝ ܗܘܘ ܐܠܗ. ܐܚܢܝ ܐܗܐ ܝܗܘܐ ܦܘܠܚܢܢ، ܦܣܘܥܬܢ ܩܕܡܝܬܐ ܝܗܘܐ ܟܠܝܬܐ ܩܡ ܥܘܡܪܐ، ܘܩܡ ܡܬܚܐ ܕ5 دقيقة ܥܡ ܩܠܐ ܕܢܩܘܫܐ، ܘܕܠܐ ܝܗܘܐ ܝܕܝܥܐ ܐܗܐ ܦܪܣܬ، ܐܗܐ ܝܘܡܐ ܩܡ ܝܕܥܝ ܠܗ. ܐܢ ܙܥܘܪ̈ܐ ܘܐܢ ܪܒܐ، ܘܚܕܪܬܐ ܪܒܐ ܪܒܬܐ ܝܗܘܐ، ܘܒܥܨܪܬܐ ܥܒܕ ܠܢ ܚܕ ܥܒܕܘܬܐ ܚܕ ܫܘܦܐ ܐܚܪܢܐ، ܗܠܒܬ ܐܦ ܐܝܢ ܦܝܫ ܠܗ ܡܘܩܪܒ ܓܘܗ ܚܕܟܡܐ ܡܡܠܠܐ، ܚܕܟܡܐ ܚܘܕܪ̈ܐ، ܘܗܕܟܐ، ܘܦܝܫ ܠܗ ܐܗܐ ܚܕ ܡܢܕܝ ܫܢܬܝܐ. ܡܢ ܒܬܪ ܫܢܬܐ 2012 ܫܢܬܐܝܬ، ܝܘܡܐ ܕ7 ܒܛܒܚ ܗܘܐ ܠܢ ܟܠܝܬܐ ܘܡܕܥܚ ܩܐ ܟܠܗ ܓܒܢ̈ܐ، ܘܗܕܪ̈ܝܬܐ ܥܒܕܚ ܩܐܠܗ، ܗܠܒܬ ܡܢ ܟܬܝܒ̈ܬܐ، ܡܢ ܚܕܟܡܐ ܡܠܘܐ̈ܐ ܡܦܠܚ ܩܐ ܐܢܫ̈ܐ ܕܗܘܝ ܗܕܝܪ̈ܐ ܓܘ ܕܐܘܢ، ܥܡ ܬܦܩܝܬ̈ܐ ܒܪܝ، ܗܠܒܬ ܦܪܣ ܚܙܘܐ ܕܝ ܗܕܪܝ ܬܡܐ، ܟܐ ܗܘܝ ܬܦܩܝܬ̈ܐ، ܟܐ ܗܘܝ ܡܡܠܠܐ، ܐܢ ܒܠܫܢܢ، ܐܢ ܒܠܫܢܐ ܐܚܪܢܐ، ܐܢ ܠܫܢܐ ܩܘܪܕܝܐ، ܐܢ ܠܫܢܐ ܥܪܒܝܐ. ܐܢܐ ܟܠܗ ܟܐ ܡܡܛܝܚ ܠܗ ܩܐ ܥܡܢ ܘܩܐ ܐܡܘܬ̈ܐ ܐܚܪ̈ܢܐ ܕܝܘܚ ܒܚܝܐ ܥܡܗ، ܩܕ ܐܗܐ ܓܕܫܐ ܠܐ ܝܗܘܐ ܚܕ ܓܕܫܐ ܙܥܘܪܐ، ܘܐܗܐ ܓܕܫܐ ܗܠ ܐܕܝܘܡ ܝܘܡܐ ܥܠܬܐ ܕܦܫܡܬܐ ܝܠܗ ܓܘ ܒܓܕܕ، ܗܠ ܐܕܝܘܡ ܝܘܡܐ ܓܘ ܦܪܠܡܢ ܕܥܝܪܩܝܐ ܗܠ ܐܕܝܐ ܠܐ ܝܠܗ ܫܩܝܠܐ ܗܘ قرار، ܗܘ ܫܘܦܐ، ܠܐ ܝܠܗ ܡܫܘܪܪܐ ܩܕ ܝܠܗ ܚܕ ܝܘܡܐ ܦܪܝܫܐ، ܡܣܒܒ ܙܘܕܐ ܡܢ 6000 ܐܢܫ̈ܐ ܕܒܚ ܠܗܘܢ ܓܢܝܗܝ، ܚܫ ܠܗܘܢ. ܗܠܒܬ ܐܚܢܝ ܠܐ ܐܡܪܚ ܐܝܢܐ ܣܗܕ̈ܐ، ܣܗܕ̈ܐ ܕܥܡܢ ܝܢܐ. ܐܚܢܝ ܐܝܓܗ ܕܩܐ ܓܢܢ ܐܡܪܚ، ܐܡܪܚ ܣܗܕ̈ܐ ܝܢܐ. ܐܝܢܐ ܐܢܐ ضحايا ܝܢܐ. ضحايا ܡܘܕܝ ܝܠܗ؟ ܚܘ ܟܠܗ ܠܐ ܝܗܘܐ ܡܝܬܐ 6000 ܐܢܫ̈ܐ ܕܝܘܚ ܒܐܡܪܐ. ܚܕ ܚܕ ܓܗܐ ܟܣ ܪܒܐ ܡܢ ܚܙܝܢ̈ܐ، ܝܢ ܟܣ ܪܒܐ ܐܝܓܗ ܕܟܬܒܚ، ܝܐܡܪܝ ܪܒܝ ܩܡܘ ܝܬܘܢ ܐܗܐ ܪܩܡܐ ܚܕܟܐ ܓܪܘܣܐ؟ ܪܒܝ ܚܘ ܠܐ ܝܠܗ ܪܩܡܐ ܐܚܟܝ ܓܘ ܕܐܢ ܕܩܛܠܬ ܠܗ ܐܢܬ، ܐܢ ܕܦܝܫܐ ܝܢܐ ܩܛܝܠܐ. ܗܘ ܒܪܢܫܐ ܕܝܠܗ ܥܪܝܩܐ ܘܫܒܝܩܐ ܗܝ ܫܘܦܐ، ܘܗܘ ܒܪܢܫܐ ܕܝܠܗ ܚܙܝܐ ܥܣܩܘܝܬ̈ܐ ܓܘ ܕܗܝ ܥܕܢܐ، ܗܘ ܒܪܢܫܐ ܕܝܢܐ ܚܝܫܐ ܡܢ ܢܫܘܬܗ ܪܒܐ ܘܗܘ ܦܝܫܐ، ܐܢܐ ܟܠܗ ܝܢܐ ضحايا. قضية ܓܘ ܣܡܝܠܐ ܐܚܢܝ ܗܘܝܚ ضحية، ضحية ܕܚܕ مرحلة سياسية ܓܘ ܐܬܪܐ ܒܕܘܙܘܬܐ. ܦܐ ܩܐ ܗܕܟ ܐܚܢܝ ܐܝܓܗ ܕܐܡܪܚ 6000 ܐܢܫ̈ܐ ܕܝܢ ܝܗܘܐ ܕܒܚܐ ܓܘ ܕܐܗܐ ܓܕܫܐ، ܐܢ ܕܝܢܐ ܣܗܕ̈ܐ، ܣܗܕ̈ܐ ܕܥܡܢ ܝܢܐ ܘܥܒܕܚ ܠܗ ܟܠ ܚܕ ܡܢܕܝ ܐܝܟ ܟܠ ܘܠܝܬܐ. ܐܝܢܐ ܓܪܓ ܡܕܥܚ ܩܐ ܕܘܢܝܐ ܩܕ ܝܢܐ ܐܢܐ ضحايا ܕܚܕ خطأ من قبل السلطة، من قبل الدولة. ܐܝܓܗ أسباب ܡܘܕܝ ܝܢܐ، اعتبارات ܡܘܕܝ ܝܢܐ، ܐܢܐ ܐܝܬ ܠܗ، ܐܘܦ ܐܢܐ ܐܝܬ ܠܗ ܒܣ ܘܡܨܚ ܗܡܙܡܚ ܥܠܗ ܘܝܘܚ ܟܬܝܒܐ ܥܠܗ ܘܒܬ ܟܬܒܚ ܒܘܬ ܕܝܗ. ܪܒܐ ܨܦܝܝ ܪܒܝ. ܗܢܐ ܘܕܝܢ بمعنى، ܕܒܚ̈ܐ، الضحايا، ܝܢܐ ܐܢ ܕܝܠܗ ܡܩܘܒܠܐ ܣܗܕܘܬܐ، شهداء، ܗܪ ܗܕܟ ܝܢܐ ܕܪ̈ܒܢܐ، جرحى، ܗܪ ܗܕܟ ܐܢܝ ܕܝܢܐ ܡܘܠܝܨܐ ܕܫܒܩܝ ܒܬܝܗܝ، ܫܒܩܝ ܦܢܝܬܝܗܝ، ܫܒܩܝ ܐܬܪܝܗܝ. ܐܢܐ ܟܠܗ ܕܐܟܝ ܡܘܚܫܚ ܠܘܟ ܡܝܩܪܘܬܘܟ ܝܢܐ ܕܒܚ̈ܐ. ܨܦܝܝ ܪܒܝ، ܡܨܚ ܐܡܪܚ ܐܝܐ ܡܢܗܪܬܐ ܒܣܡܬܐ ܕܡܘܢܗܪܐ ܠܘܟ ܡܝܩܪܘܬܘܟ ܚܕܝܐ، ܘܐܢܐ ܦܣܘܥܝܬ̈ܐ ܕܝܬܘܢ ܦܠܝܚܐ ܠܗ ܡܢ ܫܢܬܐ ܕܡܪܝ ܘ2012 ܝܢ 13، ܘܐܢܐ ܪ̈ܥܝܢܐ ܕܡܘܩܪܒܝ ܠܘܟ، ܡܨܚ ܐܡܪܚ ܝܗܘܐ ܐܝܟ ܐܣܐ ܝܗܘܐ القاعدة أو الخلفية الفكرية ܩܐ ܬܚܡܢܬܐ، فكرة ܕܣܝܡܬܐ ܕܐܗܐ ܟܬܒܐ؟ ܕܠܐ ܫܟ. ܐܚܢܝ ܐܗܐ ܡܠܘܐܐ ܗܠܒܬ ܠܣܡܝܠ، ܫܢܬܐܝܬ ܓܘ ܡܓܠܐ ܕܝܢ، ܬܪܝ ܡܓܠ̈ܐ ܕܠܐ ܝܢܐ ܦܪܣܚ ܠܗܘܢ، ܐܝܟ ܕܐܡܪܝ ܣܦܪܐ ܣܘܪܝܝܐ ܥܡ ܣܦܪܘܬܐ، ܓܘ ܕܐܢܐ ܡܓܠ̈ܐ ܦܐܫ ܗܘܐ ܦܪܝܫܐ، ܦܐܫ ܗܘܐ ܟܬܝܒܐ ܐܗܐ ܡܠܘܐܐ. ܘܚܕ ܡܢܝܢܐ ܡܢ ܦܬܘܬ̈ܐ ܕܟܠ ܚܕ ܡܢ ܕܐܢܐ ܬܪܝ ܡܓܠ̈ܐ ܦܐܫ ܗܘܐ ܡܘܬܒܐ ܒܣ ܕܣܡܝܠ. ܐܝܢܐ ܚܙܐ ܠܢ ܐܢܢܩܝܘܬܐ ܪܒܝ، ܡܢ ܒܬܪ ܚܕܟܡܐ ܫܢ̈ܐ، ܩܕ ܐܝܐ ܓܗܐ ܐܙܠܚ ܠܚܕ ܦܣܘܥܬܐ ܐܚܪܬܐ، ܡܦܠܛܚ ܟܬܒܐ ܠܕܐܘܐ ܡܠܘܐܐ. ܟܬܒ̈ܐ ܘܗܘܝ ܒܣܝܡ̈ܐ، ܣܦܪ̈ܐ ܘܣܝܘܡ̈ܐ ܕܝܢ، ܟܬܘܒ̈ܐ ܕܝܢ ܓܘ ܐܬܪܐ ܘܐܢ ܒܪܝܐ ܕܐܬܪܐ، ܝܗܘܐ ܪܒܐ ܡܣܢܕܢ̈ܐ ܘܡܥܕܪܢ̈ܐ ܕܐܗܐ ܫܘܠܐ. ܝܥܢܝ ܐܗܐ ܟܬܒܐ ܗܠܒܬ، ܐܢܐ ܠܐ ܝܠܗ ܟܬܒܐ ܦܪܨܘܦܝܐ. ܟܬܒܐ ܦܪܨܘܦܝܐ ܗܘܐ ܝܠܗ ܟܬܒܬ ܚܕܟܡܐ ܡܘܫܚܬ̈ܐ ܕܓܢܘܟ، ܚܕ ܫܘܥܝܬܐ، ܚܕ ܡܢܕܝ، ܐܦܢ ܗܘܝܐ ܪܘܚܐ ܘܡܬܢܝܬܐ ܓܘ، ܐܝܢܐ ܩܢܝܐ ܕܝܘܟ ܝܠܗ ܘܡܠܘܐܐ ܕܝܘܟ ܝܠܗ، ܘܐܢܬ ܝܠܗ ܩܐ ܫܡܐ ܕܝܘܟ ܝܠܗ. ܐܗܐ ܩܐ ܫܡܐ ܕܐܘܡܬܐ ܝܠܗ. ܐܗܐ ܡܠܘܐܐ، ܐܗܐ ܟܬܒܐ ܝܠܗ ܦܘܠܚܢܐ ܩܐ ܐܘܡܬܐ. ܐܝܓܗ ܐܢܢ ܘܚܕ ܡܢܝܢܐ ܡܢ ܦܪ̈ܨܘܦܐ ܦܠܝܚܐ ܝܢܐ ܓܘ ܕܐܘܐ ܟܬܒܐ. ܐܢܐ ܡܨܢ ܐܡܪܢ ܗܘ ܡܥܕܢܐ ܕܐܘܐ ܡܢܕܝ ܝܠܗ. ܝܥܢܝ ܚܕ صيغة ܡܛܝܒܢܐ، إعداد. ܝܕܥܚ ܪܒܝ ܡܝܩܪܐ، ܝܥܢܝ ܓܘ ܕܐܝܐ ܬܦܩܬܐ، ܓܘ ܕܐܝܐ ܚܠܩܬܐ، ܐܝܬ ܚܕ ܡܢܕܝ ܠܐ ܟܝܢܝܐ ܒܪܝܫܢ ܒܝܗ ܐܢܐ ܐܝܟ، ܝܥܢܝ ܡܛܝܒܢܐ ܡܩܪܒܢܐ كمعد ومقدم. ܡܫܪܘܝܐ ܕܒܝܗܒܐ ܦܘܢܝܐ ܕܚܕܟܡܐ ܫܘܐܠ̈ܐ ܐܢܐ ܗܠܐ ܠܐ ܡܒܘܩܪܐ، طبعا ܐܝܐ ܝܠܗ ܡܢ ܢܣܝܘܢܐ، ܡܢ خبرة ܡܝܩܪܘܬܘܟ، ܡܢ تجارب ܕܝܘܟ ܒܝܕܥܝܐ ܝܘܬ ܡܘܕܝ ܝܠܗ ܡܢܕܝ ܐܢܢܩܝܐ ܬܡܙܡܬ ܠܗ. ܒܫܪܪܐ ܗܕܝܐ ܠܐܟܐ ܒܘܩܪܐ ܝܗܘܐ ܐܝܡܢ ܐܝܓܗ ܕܡܫܘܪܐ ܠܘܟ ܟܬܒܐ ܠܗ ܐܘܐ ܟܬܒܐ، ܝܥܢܝ ܡܓܫܡܘܢ ܠܗ ܐܝܐ ܬܚܡܢܬܐ، ܐܪܐ ܗܠ ܝܘܬ ܠܚܘܕܘܟ، ܝܢ ܐܝܬ ܗܘܐ ܐܚܪܢܐ ܐܢܫ̈ܐ ܗܝܪܢܐ ܡܢ ܡܝܩܪܘܬܘܟ ܘܢ ܒܥܝܬ ܬܚܪܬ ܫܡܢ̈ܐ ܕܐܢܝ ܡܗܝܪܢ̈ܐ ܩܕ ܡܩܪܒܚ ܠܘܟ ܚܕ ܫܠܡܐ ܕܚܘܒܐ ܘܐܝܩܪܐ ܣܒܒ ܡܝܩܪܘܬܘܟ ܐܡܝܪܘܟ ܐܢܐ ܠܐ ܚܫܒܢ ܡܢܕܝ ܕܓܢܝ. فتمم ܪܒܝ، ܡܢ ܗܪ ܬܡܫܘܪܝܐ ܠܘܟ ܩܡ ܒܩܪܢ ܘܗܕܝܐ ܩܕ ܗܘܝܐ ܨܘܪܬܐ ܓܠܝܬܐ ܩܡ ܚܙܝܢ̈ܢ، تمم ܐܝܐ ܬܚܡܢܬܐ. ܗܐ ܪܒܝ، ܐܝܓܗ ܕܗܘܐ ܠܗ ܬܚܡܢܬܐ ܕܥܒܕܬܐ ܕܐܗܐ ܟܬܒܐ، ܗܠܒܬ، ܝܗܒܠܬܐ ܘܫܩܠܬܐ ܒܪܐ ܠܗ ܡܢ ܚܕ ܡܢܝܢܐ ܡܢ ܟܬܘܒ̈ܐ ܣܦܪ̈ܐ، ܐܢ ܕܝܢܐ ܝܕܥܚ ܠܗ ܓܘ ܐܘܡܬܢ ܩܕ ܦܠܚܝ ܓܘ ܕܐܗܐ ܡܫܛܚܐ، ܘܡܢܗ ܦܪܝܫܐܝܬ دكتور ܥܘܕܝܫܘ ܡܠܟܘ ܗܠܒܬ. ܐܘܢ ܫܠܡܢ ܘܐܝܩܪܢ ܩܐܠܗ، ܐܘܢ ܝܗܘܐ ܡܦܠܛܢܐ ܕܚܕ ܟܬܒܐ ܪܒܐ ܐܢܢܩܝܐ ܥܠ ܣܡܝܠܐ. ܗܠܒܬ ܫܩܠ ܕܟܬܘܪܐ ܒܝܗ، ܘܐܚܢܝ ܗܕܝܪ̈ܐ ܝܘܚ ܐܘܦ ܐܝܓܗ ܕܫܩܝܠܐ ܥܠ ܣܗܕܘܬܐ ܕܝܗ بدرجة امتياز. ܐܝܩܪܢ ܪܒܐ ܝܠܗ، ܣܒܒ ܐܗܐ ܟܬܒܐ ܝܗܘܐ ܚܕ ܐܣܐ ܐܢܢܩܝܐ ܩܕ ܡܨܚ ܡܢ ܒܬܪ ܕܐܘܢ ܗܘܐ ܠܢ ܟܬܒܐ ܐܚܪܢܐ. ܘܓܘ ܬܚܡܢܬܝ ܐܦ ܗܘ ܟܬܒܐ ܪܒܝ ܒܗܘܐ ܚܕ ܣܪܢܐ ܕܚܠܩܬܐ ܐܬܝܢܬܐ ܘܪܒܝ ܡܝܩܪܐ دكتور ܥܘܕܝܫܘ ܒܗܘܐ ܐܪܚܐ. ܪܒܐ ܐܢܢܩܝܬܐ ܝܠܗ. ܗܠܒܬ ܪܒܝ ܥܘܕܝܫܘ، ܟܬܒܐ ܕܪܒܝ ܥܘܕܝܫܘ، ܬܢܚ ܡܘܕܝ ܝܠܗ ܦܘܪܫܘܢܝܐ ܡܢ ܐܗܐ ܟܬܒܐ. ܪܒܝ ܥܘܕܝܫܘ ܝܠܗ ܒܟܠܝܐ ܟܠܢܐܝܬ ܥܠ ܣܡܝܠܐ. ܩܡܘ ܣܡܝܠܐ ܗܘܐ ܠܗ؟ ܩܕܡ ܡܢܗ ܡܘ ܐܝܬ ܗܘܐ؟ ܘܒܬܪ ܡܢܗ ܡܘ ܒܪܐ ܠܗ؟ ܘܣܡܝܠܐ ܒܓܢܗ ܕܐܟܝ ܝܗܘܐ ܐܘܐ ܓܕܫܐ؟ ܥܡܐ ܕܝܢ ܕܐܟܝ ܝܗܘܐ؟ ܥܡ ܫܘܠܛܢܐ ܘܬܚܡܢܝܬ̈ܐ ܕܫܘܠܛܢܐ. ܟܡܐ ܝܗܘܐ ܠܫܩܠܬܐ ܗܘܐ ܠܗ ܘܟܡܐ ܝܗܘܐ ܠܐ ܡܢܬܝܢܐ ܕܡܘ ܥܒܕ ܠܗ ܕܒܪܐ ܐܗܐ ܓܕܫܐ. ܝܥܢܝ ܝܠܗ ܚܕ ܟܬܒܐ ܐܢܢܩܝܐ، ܡܨܚ ܐܡܪܚ ܠܗ ܚܕ ܡܫܪܝܬܐ، ܚܕ محطة مهمة ܩܕ ܩܪܝܢܐ، ܐܢ ܝܠܗ ܡܢ ܐܘܡܬܢ ܘܐܢ ܝܠܗ ܡܢ ܒܪܝܐ ܕܐܘܡܬܢ، ܡܨܐ ܗܘܐ ܠܗ ܚܕ ܢܣܝܘܢܐ ܪܘܝܚܐ ܠܕܐܘܐ ܓܕܫܐ، ܒܟܠܗ ܓܒܢ̈ܐ ܕܝܗ. ܐܚܢܝ ܐܗܐ ܟܬܒܐ ܦܠܘܛܚ ܒܬܪ ܓܕܫܐ ܕܣܡܝܠܐ. ܝܥܢܝ ܐܘ ܕܝܠܗ ܥܒܝܕܐ ܪܒܝ ܥܘܕܝܫܘ ܝܠܗ ܚܕ ܣܬܘܢܐ ܕܣܡܝܠܐ، ܚܕ ܐܣܐ، ܡܢ ܒܬܪ ܕܐܘܢ ܝܘܚ ܡܦܠܘܛܐ ܚܕ ܡܢܕܝ. ܗܠܒܬ ܪܒܝ ܥܘܕܝܫܘ ܡܠܟܘ ܓܘ ܕܐܗܐ ܟܬܒܐ ܝܠܗ ܡܫܘܬܦܢܐ. ܘܝܠܗ ܝܗܒܐ ܪܒܐ ܡܢܗܪܝܬ̈ܐ ܐܚܪ̈ܢܐ ܚܕܬ̈ܐ، ܐܘܢ ܥܡ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܕܡܨܢ ܐܕܝܐ ܬܚܪܢ ܡܢܝܗܝ، ܗܠܒܬ، ܕܝܢܐ ܦܠܝܚܐ ܓܘ ܕܐܗܐ ܡܫܛܚܐ ܡܢ ܩܕܡ ܥܕܢܐ ܘܗܠ ܐܕܝܘܡ. ܝܥܢܝ، ܫܒܘܩ ܡܢ ܪܒܝ دكتور ܥܘܕܝܫܘ ܡܠܟܘ، دكتور سعد سلوم، ܐܦ ܐܘܢ، ܩܐ ܙܕܩܐ ܕܐܡܘ̈ܬܐ ܓܘ ܐܬܪܐ، ܦܪܝܫܐܝܬ ܒܬܪ 2003، ܚܕ ܦܘܠܚܢܐ ܪܒܐ ܪܘܝܚܐ ܥܒܕ ܠܗ، ܪܒܐ ܟܬܒ̈ܐ ܡܦܘܠܛ ܠܗ. ܝܠܗ ܡܚܦܛܢܐ ܓܘ ܕܐܗܐ ܓܓܠܐ ܒܫܪܪܐ. ܗܠܒܬ، ܘܐܘܢ ܦܪܨܘܦܐܝܬ ܡܚܘܒܐ ܝܗܘܐ ܕܗܘܐ ܗܘܐ ܡܫܘܬܦܢܐ ܘܗܘܐ ܠܗ ܚܕ ܡܢܝܢܐ ܡܢ ܪܥܝܢܐ. ܘܝܠܗ ܐܢܢܩܝܬܐ ܩܕ ܐܚܢܝ ܠܐ ܒܠܚܘܕ ܡܢ ܥܡܐ ܕܝܢ، ܟܠܕܝܐ ܣܘܪܝܝܐ ܐܬܘܪܝܐ ܫܩܠܚ ܠܕܐܗܐ ܡܠܘܐܐ، ܐܠܐ ܐܦ ܫܩܠܚ ܡܢ ܥܡܐ ܐܚܪܢܐ ܕܝܢܐ ܒܚܝܐ ܥܡܢ، ܘܐܢܝ ܚܝܪܬܐ ܕܝܗ ܠܕܐܗܐ ܡܠܘܐܐ ܕܡܚܙܝ ܠܗ ܓܘ ܕܐܗܐ ܡܢܕܝ. ܪܒܝ ܐܦܪܝܡ ܫܦܝܪܐ ܗܠܒܬ ܟܠܢ ܝܕܥܚ ܠܗ، ܘܟܬܝܒ̈ܬܐ ܕܝܗ ܫܠܡܢ ܐܝܩܪܢ ܩܐܠܗ، ܐܦ ܐܘܢ ܝܗܘܐ ܡܫܘܬܦܢܐ ܓܘ ܚܕ ܡܢܝܢܐ ܡܢ ܪܥܝܢܐ ܕܝܠܗ ܟܬܝܒܐ ܓܘ ܕܐܗܐ ܟܬܒܐ. ܪܒܝ ܪܘܢܕ ܦܘܠܘܣ ܝܠܗ ܪܫܐ ܕܚܘܝܕܐ ܗܠܒܬ، ܐܦ ܐܘܢ ܝܗܘܐ ܡܫܘܬܦܢܐ ܒܚܕ ܡܢܝܢܐ ܡܢ ܡܢܕܝܢ̈ܐ، ܘܫܩܝܠܚ ܝܘܬܪܢܐ ܗܠܒܬ ܡܢ ܡܝܩܪܐ ܐܕܡܘܢ ܠܣܘ، ܗܘ ܕܐܝܬ ܠܗ ܚܕ ܒܝܬ ܐܪܟܐ ܪܘܝܚܬܐ، ܘܐܝܬ ܠܗ ܚܕ ܡܢܝܢܐ ܪܒܐ ܡܢ ܟܬܒ̈ܐ ܗܠܒܬ، ܘܦܪܝܫܐܝܬ ܐܢܝ ܟܬܒ̈ܐ ܥܬܝܩ̈ܐ، ܘܦܪܝܫܐܝܬ ܡܢ ܒܬܪ 1912 ܘܗܠ ܐܕܝܘܡ ܝܘܡܐ. ܗܘ ܝܗܘܐ ܡܥܕܪܢܝ ܓܘ ܚܕܟܡܐ ܡܢܕܝܢ̈ܐ ܕܐܝܬ ܗܘܐ ܠܗ ܝܣܘܪܐ ܒܥܡܐ ܕܝܢ ܩܕܡܬܐ، ܘܒܚܕܟܡܐ ܟܬܝܒ̈ܬܐ ܕܝܢܐ ܒܪܝܐ ܠܥܡܐ ܕܝܢ ܡܩܕܡ ܓܕܫܐ ܘܒܬܪ ܓܕܫܐ، ܘܗܠܒܬ ܝܘܚ ܦܪܝܣܐ ܐܝܟ ܕܝܗܘܐ ܨܘܪܬܐ ܦܝܫܬܐ ܝܠܗ ܨܠܝܬܐ ܕܐܝܟ ܕܝܗܘܐ ܡܠܘܐܐ ܕܝܢ. ܘܐܚܪܢܐ ܡܫܘܬܦܐ ܝܗܘܐ ܥܡܢ ܡܝܩܪܐ ܕܢܝܐܝܠ ܣܠܝܦܘ، ܗܘ ܒܣܝܡܐ، ܝܠܗ ܚܕ ܟܬܘܒܐ ܡܗܝܪܐ ܘܝܕܥܚ ܠܗ ܟܠܢ، ܘܗܪ ܗܕܟ ܪܒܝ ܣܠܝܡܢ ܝܘܣܦ ܗܘ ܕܝܠܗ ܡܢ ܣܘܪܝܐ، ܐܦ ܗܘ ܚܕ ܡܠܘܐܐ ܪܒܐ ܫܦܝܪܐ ܟܬܒ ܠܗ ܘܩܡ ܡܫܘܬܦ ܠܗ ܥܡܢ ܓܘ ܕܐܗܐ ܟܬܒܐ، ܩܕ ܐܗܐ ܓܕܫܐ ܡܘܚܙܐ ܠܗ ܩܕ ܐܗܐ ܓܕܫܐ ܝܗܘܐ ܚܕ ܫܘܪܝܐ ܕܒܪܝܐ ܕܕܡܐ ܓܘ ܐܬܪܐ، ܠܐ ܒܢܝܐ ܕܐܬܪܐ. ܣܒܒ ܐܢܬ ܐܝܓܗ ܕܒܥܝܬ ܒܢܝܬ ܠܗ ܐܬܪܐ، ܡܢ ܫܘܪܝܐ ܐܝܓܗ ܕܒܢܝܬ ܠܗ ܠܐܣܐ ܕܕܡܐ ܘܩܛܠܐ، ܠܐ ܡܨܬ ܡܟܡܠܬ ܐܘܪܚܘܟ ܩܐ ܚܕ ܡܢܕܝ ܛܒܐ، ܣܒܒ ܐܢܬ ܐܝܕܘܟ ܡܢ ܗܘܐ ܠܗ ܓܘ ܕܡܐ، ܐܚܪܢܐ ܥܣܩܐ ܝܠܗ ܕܡܨܬ ܒܢܝܬ ܠܗ ܐܬܪܐ. ܕܘܙܘܬܐ ܗܘ ܡܠܘܐܐ ܝܗܘܐ ܚܕ ܟܠܝܬܐ ܟܣܠܝ ܪܒܐ ܐܢܢܩܝܬܐ. ܘܫܡܐ ܐܚܪܝܐ ܩܕܡ ܕܡܛܚ ܠܫܘܬܐܣ̈ܐ. ܘܪܒܝ ܛܪܩ ܓܢܒܣ ܗܠܒܬ ܗܘ ܩܡ ܗܝܪܝ ܒأنفال. ܐܝܓܗ ܕܗܘܝܐ ܝܢܐ أنفال ܓܘ ܐܬܪܐ، ܟܡܐ ܡܢ ܡܫܝܚܝ̈ܐ ܕܝܢ، ܟܡܐ ܡܬܘ̈ܬܐ ܕܝܢ ܣܘܪ̈ܝܐ، ܒܠܟܐ ܕܪܒܐ ܐܢܫ̈ܐ ܠܐ ܝܕܥܝ ܙܘܕܐ ܡܢ 180 ܐܢܫ̈ܐ، ܦܪ̈ܨܘܦܐ، ܒܣ ܓܘ أنفال ܦܝܫܐ ܝܢܐ ܩܛܝܠܐ. ܐܗܐ ܩܡܘ ܩܡ ܫܩܠܢ ܡܢ ܪܒܝ ܛܪܩ ܓܢܒܣ؟ ܛܪܩ ܓܢܒܣ ܝܠܗ ܚܕ محامي، ܝܠܗ ܩܘܪܕܝܐ، ܝܠܗ ܚܕ ܟܬܒܐ ܡܗܝܪܐ، ܐܝܬ ܠܗ ܚܕ ܪܥܝܢܐ ܫܦܝܪܐ ܠܟܠ ܐܡܘ̈ܬܐ ܕܚܝܚ. ܠܗܕܟ ܐܗܐ ܩܬܝ ܝܗܘܐ، ܐܘܦ ܗܘ ܝܗܘܐ ܚܕ شاهد ܩܐ ܕܐܗܐ ܟܬܒܐ، ܚܕ شهادة ܝܗܒܠ ܠܗ ܩܐ ܕܐܗܐ ܟܬܒܐ. ܐܚܢܝ ܐܗܐ ܟܬܒܐ ܐܝܓܗ ܕܦܠܚ ܠܢ ܥܠܗ، ܥܒܕ ܠܢ ܗܕܟ ܕܗܘܐ ܓܘܗ شهادات من أطراف مختلفة ܩܕ ܟܬܒܐ ܫܩܠ شرعية ܕܝܗ. ܨܠ ܡܢ ܓܘ ܚܕ ܫܢܬܐ 500 ܐܨܚܝ̈ܬܐ ܛܒܝܥܐ ܠܢ ܘܦܪܩ ܠܗ. طبعة ܬܪܝܢܐ ܥܒܕ ܠܢ، ܡܗܝܡܢ̈ܐ ܕܩܡ ܚܕ ܬܠܬܐ ܝܪ̈ܚܐ ܘܐܪܒܥܐ، ܚܕ ܡܢ، ܠܐ ܒܥܝܢ ܐܡܪܢ ܪܫܐ ܕܚܕ ܐܬܪܐ. ܡܢ ܪܫܐ ܕܚܕ ܐܬܪܐ ܝܗܘܐ ܗܘ مستشار ܟܣܠܗ، ܐܬܝܐ ܝܠܗ ܟܣܠܝ ܐܡܪ ܝܗܒܬ ܠܝ ܚܕ ܡܢܝܢܐ ܡܢ ܟܬܒ̈ܐ ܛܠܒ ܠܗ، ܒܥܝ ܗܘܐ ܠܗ ܚܕ ܡܢ ܕܐܢܝ ܟܬܒ̈ܐ، ܐܡܪ ܐܘ ܟܬܒܐ ܟܣܠܝ ܪܒܐ ܐܢܢܩܝܐ ܝܠܗ، ܒܥܝܢ ܢܣܒ ܚܕ ܫܘܠܐ ܒܟܬܒܐ. ܐܦ ܡܢܝ ܐܢܢܩܝܘܬܐ ܕܐܘܐ ܟܬܒܐ ܡܘܕܝ ܝܠܗ ܐܝܐ ܝܨܝܦܘܬܐ؟ ܫܡܢ̈ܐ ܕܠܐ ܡܢܫܚ ܩܕܡ ܕܐܙܠܚ ܠܫܘܬܐܣ̈ܐ، ܚܫܒܢ ܟܬܘܒܐ ܓܠܝܘܢܝܐ ܣܡܪ ܐܠܝܣ، ܠܐ ܡܘܕܟܪ ܗܘܐ ܠܢ. ܣܡܪ ܝܗܘܐ ܗܝܪܢܐ ܡܢܝ ܪܒܝ. ܡܣܒܒ ܐܝܬ ܗܘܐ ܪܒܐ ܬܦܩܝܬ̈ܐ ܐܢܢܩܝܐ ܝܗܘܐ، ܚܕ ܓܗܐ ܐܢܐ ܚܘܪ̈ܢܐ ܕܫܡܢ̈ܐ ܩܡ ܬܚܪܢ، ܡܫܘܕܪܗ ܚܕܟܡܐ ܡܢܕܝܢ̈ܐ، ܐܝܬ ܗܘܐ ܚܕܟܡܐ ܒܘܩܪ̈ܐ ܒܥܝܚ ܗܘܐ ܒܩܪܚ ܗܘܐ ܠܗ ܡܢܗ. ܦܐ ܪܒܝ ܣܡܪ ܐܠܝܣ ܗܘ ܒܣܝܡܐ ܗܠܒܬ، ܗܘ ܐܢܐ ܬܦܩܝܬ̈ܐ ܡܘܓܘܓܐ ܠܗ ܘܡܨܝ ܠܗ ܡܟܡܠ ܬܦܩܝܬ̈ܐ ܥܡ ܦܪ̈ܨܘܦܐ، ܘܩܕ ܡܡܛܐ ܗܝ ܐܓܪܬܐ ܕܐܚܢܝ ܒܥܝܚ ܝܗܒܚ ܠܗ، ܘܐܚܢܝ ܦܠܛܐ ܝܠܗ ܟܣܠܢ ܟܬܒܐ ܩܕܡܝܐ ܒܬܪ 90 ܫܢ̈ܐ ܡܢ ܓܕܫܐ ܕܣܡܝܠܐ. ܪܒܐ ܨܦܝܝ ܪܒܝ. ܗܕܝܐ ܐܚܢܢ ܡܘܩܪܒ ܠܢ ܫܡܢ̈ܐ ܕܚܕܟܡܐ ܦܪ̈ܨܘܦܐ ܕܝܢܐ ܗܘܝܐ ܗܝܪܢܐ. ܐܝܬܢ ܦܝܫܐ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܘܚܕܟܡܐ ܫܘܬܐܣ̈ܐ ܝܢ ܛܟܣܝܬ̈ܐ ܐܚܪ̈ܢܐ ܩܕ ܠܐ ܗܘܐ ܝܘܩܪܐ ܠܚܙܝܢ̈ܐ ܡܝܩܪ̈ܐ ܘܥܕܢܐ ܝܠܗ ܐܚܟܝ ܝܗܒܬ ܠܝ ܦܣܣܐ ܫܩܠܚ ܚܕ ܦܨܘܠܐ ܟܪܝܐ ܘܕܥܪܚ ܬܡܡܚ ܠܗ ܫܡܢ̈ܐ ܘܒܬܪ ܗܕܟ ܐܦ ܒܘܬ ܚܒܝܫܬܐ ܕܟܬܒܐ. ܚܙܝܢ̈ܐ ܡܝܩܪ̈ܐ، ܡܢܝܚܬܐ ܟܪܝܬܐ ܘܦܨܘܠܐ، ܚܪܬܐ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܩܕ ܬܡܡܚ ܚܒܝܫܬܐ، مضامين ܕܐܗܐ ܚܠܩܬܐ ܡܢ ܚܘܪܙܢ ܚܕܬܐ، ܣܘܕܐ ܕܩܢܝܐ، حديث القلم، ܣܡܝܠܐ 90 ܘܓܪܝܬܐ ܕܕܡܐ ܐܡܝܢܬܐ، ܣܡܝܠ 90 والنزيف مستمر، ܝܠܗ ܣܪܢܐ ܕܐܗܐ ܚܠܩܬܐ. ܐܗܐ ܟܬܒܐ ܕܦܝܫܐ ܝܠܗ ܛܒܝܥܐ ܘܦܪܝܣܐ ܒܫܢܬܐ ܕ2023، ܒܕܟܪܐ ܕ90 ܕܦܪܡܐ ܕܣܡܝܠܐ. ܘܥܡܢ ܐܝܟ ܕܚܙܐ ܠܘܟܘܢ ܝܠܗ ܣܝܘܡܐ ܡܝܩܪܐ ܣܦܪܐ ܐܟܕ ܡܘܪܕ. ܡܢܕܪܫ ܒܫܝܢܐ ܐܬܐ ܠܘܟ ܪܒܝ ܓܘ ܕܐܘܐ ܚܘܪܙܐ. ܩܕܡ ܦܨܘܠܐ ܡܕܟܘܪܬ ܡܝܩܪܘܬܘܟ ܫܡܢ̈ܐ ܕܐܢܝ ܡܝܩܪ̈ܐ ܐܢ ܦܪ̈ܨܘܦܐ ܐܘ ܫܘܬܐܣ̈ܐ ܕܡܫܘܬܦܐ ܝܢܐ ܝܢ ܡܥܘܕܪܢܐ ܝܢܐ ܓܘ ܬܡܡܬܐ ܕܐܗܐ ܦܘܠܚܢܐ، ܐܢ ܒܥܝܬ ܬܡܡܬ ܠܗܘܢ ܝܢ ܦܝܫܐ ܚܕܟܡܐ ܡܢܝܗܝ، ܩܕ ܩܐ ܟܠܗ ܕܐܢܝ ܡܝܩܪ̈ܐ ܡܩܪܒܚ ܫܠܡܐ ܕܚܘܒܐ ܘܐܝܩܪܐ. ܗܠܒܬ ܫܠܡܝ ܘܐܝܩܪܝ ܩܐ ܟܠܗ ܐܢ ܗܝܪܢ̈ܐ ܘܣܢܕܢ̈ܐ ܩܐ ܕܐܗܐ ܦܘܠܚܢܐ ܕܡܛܝ ܠܗ ܠܕܐܗܐ ܟܬܒܐ. ܐܚܟܝ ܡܨܢ ܡܕܟܪܢ ܚܕܟܡܐ ܫܘܬܐܣ̈ܐ ܕ الجمعية العراقية الأمريكية، ܫܩܝܠܚ ܡܢܗ ܝܘܬܪܢܐ ܒܪܒܐ ܡܢܕܝܢ̈ܐ. منظمة ܫܠܡܐ، ܫܠܡܘ، ܐܝܢ ܗܠܒܬ ܚܕ ܡܢܝܢܐ ܡܢ ܫܡܢ̈ܐ ܩܡ ܡܡܛܝ ܠܢ ܕܓܕܫܐ ܕܝܢܐ ܗܘܝܐ ܘܒܨܝܬ ܕܥܒܕܐ ܚܕܟܡܐ دقيقة ܐܚܪܢܐ. ܪܚܡܝ ܚܒܪ̈ܘܬܐ، ܢܡܪܘܕ ܩܫܐ، كريم ܐܝܢܐ، ܡܢ ܡܓܠܬܐ ܕܣܦܪܘܬܐ ܕܡܢܝܢܐ ܥܒܝܪ̈ܐ ܡܨܝ ܠܢ ܫܩܠܚ ܚܕܟܡܐ ܡܢܕܝܢ̈ܐ ܕܝܘܚ ܦܪܝܣܐ ܓܘ ܫܢ̈ܐ ܥܒܝܪ̈ܐ، ܘܗܪ ܗܕܟ ܫܘܦܐ ܕشفق، موقع شفق News، ܐܦ ܡܢ ܕܐܘܢ ܐܝܬ ܗܘܐ ܚܕܟܡܐ ܫܟܠ̈ܐ ܐܢܢܩܝ̈ܐ، ܚܕܟܡܐ ܟܬܝܒ̈ܬܐ ܐܢܢܩܝ̈ܐ ܕܫܩܝܠܐ ܠܢ. ܗܘܝ ܒܣܝܡ̈ܐ ܟܠܗ ܐܢܐ ܓܒܢ̈ܐ، ܐܢ ܓܒܢ̈ܐ ܒܘܫ ܙܘܕܐ ܕܝܘܚ ܫܩܝܠܐ ܦܝܕܐ ܡܢܝܗܝ ܗܠܒܬ. ܐܚܢܝ ܓܘ ܟܬܒܐ ܐܝܬܠܢ مصادر ܪܒܐ ܡܢ ܕܐܢܝ ܡܠܘܐ̈ܐ ܕܝܢܐ ܡܛܝ ܩܐܠܢ. ܒܥܝܢ ܡܕܥܝܢ ܚܕ ܡܢܕܝ ܙܥܘܪܐ ܐܢܐ ܗܕܝܐ ܓܘ ܡܚܟܝܬܝ ܠܕܐܘܐ ܟܬܒܐ ܗܠܒܬ. ܪܒܐ ܓܗ̈ܐ ܐܚܢܝ ܐܝܟ ܐܘܡܬܐ، ܐܝܓܗ ܕܥܒܪܚ ܠܚܕ ܦܘܠܚܢܐ، ܓܘ ܫܘܪܝܐ ܕܝܗ ܪܒܐ ܝܘܚ ܫܚܝܢ̈ܐ ܘܪܒܐ ܝܘܚ ܐܡܝܢ̈ܐ، ܗܠ ܚܕ ܡܬܚܐ، ܚܕ ܐܝܩܪܐ ܝܠܗ ܩܐ ܟܠ ܚܕ ܗܠܒܬ. ܒܬܪ ܚܕ ܡܬܚܐ، ܚܕܟܡܐ ܫܢ̈ܐ، ܪܒܐ ܡܢܢ ܟܐ ܚܙܚ ܠܗ ܓܢܢ ܡܐܟ ܕܐܝܓܗ ܕܟܫܚ ܠܢ، ܝܢ ܐܘܐ ܫܘܠܐ ܕܝܘܚ ܒܥܒܕܐ، ܝܥܢܝ ܩܐ ܡܢܝ ܝܘܚ ܡܡܛܘܝܐ ܘܡܘ ܒܬ ܥܒܕ، ܚܪܬܐ ܟܐ ܚܙܚ ܢܝܚܐ ܢܝܚܐ ܕܥܪܬܐ ܠܒܬܪܐ ܟܐ ܒܪܝܐ ܓܘ ܕܐܢ ܦܨܘܥܝܬ̈ܐ ܕܝܘܚ ܡܘܬܒܐ ܒܫܘܪܝܐ، ܦܝܫܬܐ ܕܥܪܬܐ ܠܒܬܪܐ ܘܚܪܬܐ ܒܠܟܐ ܕܚܕܟܡܐ ܓܗ̈ܐ ܟܠܝܬܐ ܡܢܗ. ܐܢܐ ܟܐ ܚܙܢ ܐܢܢܩܝܘܬܐ ܕܐܢܫܐ ܗܘ ܐܡܝܢܐ ܒܚܕ ܡܢܕܝ ܕܝܐܡܪ ܠܗ، ܟܐ ܥܒܕ ܠܗ. ܗܪ ܚܕ ܓܗܐ ܐܚܪܬܐ ܒܕ ܕܥܪܢ ܠܚܕܟܡܐ ܪܥܝܢ̈ܐ ܕܩܡ ܐܡܪܝ ܠܝ، ܘܕܝܘܚ ܒܫܡܥܐ ܐܚܢܝ ܗܠܒܬ ܓܘ ܬܦܩܝܬܢ ܘܣܚܒܪܝܬܢ ܐܝܟ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܠܪܒܐ ܕܘܟܢ̈ܐ. ܐܡܪܝ ܪܒܝ ܠܐ ܣܦܪܬ ܡܢܢ، ܐܝܓܗ ܕܚܕ ܟܬܒܐ ܡܦܠܘܛܐ ܠܣܡܝܠܐ ܩܐ ܛܘܦܣܐ، ܘܡܬܘܝܐ ܝܘܚ ܟܣܠܢ ܓܘ ܡܟܬܒܐ ܝܢ ܡܡܛܘܝܐ ܝܘܚ ܩܐ ܕܗܘ ܐܬܪܐ ܕܝܢ ܕܝܘܚ ܐܬܝܐ ܐܝܟ ܡܡܬܠܢ̈ܐ ܕܝܘܟ. ܠܐ ܣܦܪܬ ܡܢܢ ܒܬܪ 10 ܝܘܡܢ̈ܐ، ܒܬܪ ܚܕ ܝܪܚܐ، ܒܬܪ ܚܕ ܫܢܬܐ، ܒܬܪ ܐܪܒܥܐ ܫܢ̈ܐ، ܐܚܢܝ ܚܕ ܡܢܕܝ ܒܬ ܥܒܕܚ ܣܒܒ ܐܘܐ ܟܬܒܐ ܡܦܘܠܛ ܠܘܟ. ܐܝܢܐ ܠܐ ܡܢܫܬ، ܐܗܐ ܟܬܒܐ ܦܐܫ ܡܒܘܥܐ ܟܣܠܢ. ܟܠ ܥܕܢܐ ܕܡܠܘܐܐ ܗܘܝ ܠܗ ܐܢܢܩܝܘܬܐ، ܗܝ ܥܕܢܐ ܐܗܐ ܝܠܗ ܡܒܘܥܐ، ܦܐܫ ܫܩܝܠܐ ܘܦܐܫ ܩܪܝܐ ܘܦܐܫ ܝܗܒܐ ܪܥܝܢܐ، ܗܘ ܡܢܕܝ ܒܘܫ ܛܒܐ ܪܥܝܢܐ ܕܝܘܟ ܒܬ ܗܘܝ. ܗܝ ܥܕܢܐ ܠܐ ܫܩܠܝ ܪܥܝܢܐ ܒܠܟܐ ܕܡܢ ܚܕܟܡܐ ܫܘܦܢ̈ܐ ܕܠܐ ܝܢܐ ܒܣܝܡ̈ܐ ܒܘܬ ܡܠܘܐܐ ܕܝܘܟ. ܐܚܬܘܢ ܝܕܥܝܬܘܢ ܓܢܘܟܘܢ ܪܒܐ ܨܦܝܝ ܘܟܠ ܚܙܝܢ̈ܐ ܝܕܥܝ، ܚܕ ܡܢܝܢܐ ܡܢ ܟܬܒ̈ܐ ܦܠܝܛ ܠܗ الدولة العراقية، الوزارات، تأسيس الوزارات العراقية. ܐܢ ܚܙܚ ܐܗܐ ܓܕܫܐ ܕܣܡܝܠܐ ܓܘ كتابات عراقية ܘܣܗܡܐ ܙܘܕܐ ܕكتاب العراقيين ܝܗܘܘ متناغمين من سلطة. ܒܘܫ ܙܘܕܐ ܝܗܘܘ متناغمين من سلطة، ܝܥܢܝ ܠܐ ܝܗܒ ܠܗ حقيقة حدث ܒܓܢܗ. ܝܥܢܝ ܠܐ ܝܗܘܘ حياديين ܓܘ طرح الموضوع ܕܣܡܝܠܐ. ܒܥܒܪܐ ܝܠܗ ܓܘ ܕܐܝܟ ܕܐܡܪܚ ܠܗ ܒܠܫܢܐ ܥܪܒܝܐ إعادة كتابة التاريخ. ܒܗܘ ܫܟܠܐ ܕܐܢܝ ܒܥܝ ܠܗ. بالرؤية ܕܐܢܝ ܒܥܝ. ܝܥܢܝ ܐܢܐ ܠܐ ܡܛܫܚ ܠܘܟܘܢ، ܐܚܢܝ حتى ܐܝܬ ܗܘܐ ܠܢ دكتور كاظم حبيب، ܝܗܘܐ ܚܕ ܡܢ ܪ̈ܫܢܐ ܕحزب الشيوعي العراقي. ܘܝܗܘܐ ܚܕ ܐܠܗܐ ܡܢܚ ܠܗ، ܗܕܝܐ ܢܚ ܠܗ ܩܡ ܚܕ ܡܬܚܐ ܓܘ ܗܘܠܢܕܐ. ܪܒܐ ܓܗ̈ܐ ܬܝܒ ܠܢ ܡܢܗ ܐܢܐ ܘܪܒܝ ܪܘܢܕ ܝܬܒܚ ܗܘܐ ܕܪܫܚ ܗܘܐ ܡܢܗ، ܐܡܪܚ ܗܘܐ ܨܦܝܝ ܐܚܢܝ ܒܩܪܝܐ ܝܘܚ ܗܕܝܐ تراث وأدبيات ܕحزب الشيوعي. ܡܢ ܫܘܪܝܐ ܕܫܬܐܣܬܐ ܘܗܠ ܗܕܝܐ ܠܐ ܝܘܚ ܒܚܙܝܐ ܚܕ ܟܠܝܬܐ ܐܢܢܩܝܬܐ ܕحزب الشيوعي ܐܠ موضوع ܕܣܡܝܠܐ. مع العلم ضحايا ܕܝܢ ܓܘ حزب الشيوعي ܐܢ ܕܝܢܐ تضحيات ܐܝܟ ܣܘܪ̈ܝܐ، ܐܝܟ ܣܘܪ̈ܝܐ ܡܬܘ̈ܬܢ ومواقف ܕܥܡܐ ܕܝܢ ܝܗܘܐ ܪܒܐ ܪܒܐ ܚܝܠܢܐ ܓܘ حزب الشيوعي. ܘܕܦܝܥܚ ضريبة ܪܒܐ ܓܘܪܬܐ ܕܝܗܘܐ ܦܠܚܐ ܓܘ حزب الشيوعي. ܐܝܢܐ بالمقابل ܕܝܗ، مقابل ܕܐܝܐ ܠܐ ܝܘܚ ܒܚܙܝܐ ܓܘ أدبيات الحزب الشيوعي ܚܕ ܟܠܝܬܐ استحقاقية، ܝܐ استحقاق ܕܝܗ ܡܘ ܝܠܗ؟ ܒܕܐܘܐ ܓܕܫܐ. ܕܘܙܘܬܐ ܬܪܝ ܬܠܬܐ ܓܗ̈ܐ ܝܬܒ ܠܢ ܡܢ ܠܕܐܘܐ ܕܘܪܫܐ ܪܒܐ ܐܬܪ، ܝܥܢܝ، ܐܡܝܪܗ ܐܢܐ ܝܘܢ ܡܢܘܟܘܢ 100 ܓܘ 100، وفعلا ܐܚܢܝ ܪܒܐ مقصرين ܝܘܚ ܓܘ ܕܐܘܐ مجال. ܗܘ كقيادي ܓܘ حزب الشيوعي، كمفكر ܝܗܘܐ وككاتب ܝܗܘܐ. ܘܐܡܝܪܗ ܒܬ ܦܠܚܢ ܠܕܐܘܐ ܡܠܘܐܐ، ܐܚܟܝ ܒܥܝܢ ܡܒܘܥܐ. ܡܨܝ ܠܢ ܚܕܟܡܐ ܡܒܘܥ̈ܐ ܝܗܒܚ ܠܗ، ܚܕܟܡܐ ܟܬܒ̈ܐ ܘܚܕܟܡܐ ܟܬܒ̈ܐ ܡܐܟܐ ܘܡܢ ܒܪܝܐ، ܘܦܠܚ ܠܗ ܙܘܕܐ ܡܢ ܫܢܬܐ ܘܦܠܓܐ، ܗܠ ܬܪܝ ܫܢ̈ܐ ܦܠܚ ܠܗ. ܚܪܬܐ ܦܘܠܛ ܠܗ ܚܕ ܟܬܒܐ ܪܒܐ ܐܢܢܩܝܐ، ܗܘ ܕܝܠܗ مسيحيو العراق، ܚܕ ܟܬܒܐ ܙܚܡܐ، ܙܘܕܐ ܡܢ 800، 900 ܦܬܘܬ̈ܐ، ܡܠܘܐܐ ܕܣܡܝܠ ܩܡ ܝܗܒܠ ܠܗ، ܐܝܟ ܕܝܗܘܐ استحقاق ܕܝܗ. ܩܡ ܝܗܒܠ ܠܗ ܗܩܘܬܐ. ܗܩܘܬܐ ܩܡ ܝܗܒܠ ܠܗ. ܘܐܚܢܝ ܦܚܠܬܐ ܒܣ ܩܕ ܠܐ ܐܙܠܢ ܐܢܐ، ܝܥܢܝ ܩܐ ܛܘܦܣܐ ܟܬܝܒ̈ܬܐ ܕܓܪܓܝܣ فتح الله، ܕܝܠܗ دراسة ܥܒܕܐ الواقع التاريخي للعراق. ܝܥܢܝ ܓܘ ܚܫܒܢ ܓܘ ܫܫܠܬܐ ܕܟܬܒܐ ܕܝܗ ܗܘ ܕܬܠܬܐ، ܝܠܗ ܚܕ ܟܠܝܬܐ ܪܒܐ ܪܘܚܬܐ ܒܝܗܒܐ ܠܓܕܫܐ ܕܣܡܝܠܐ ܘܡܚܙܘܝܐ ܝܠܗ ܐܝܟ ܕܝܗܘܐ. ܘܟܡܐ ܝܠܗ ܥܒܝܕܐ ܡܥܒܕܢܘܬܐ ܠܐ ܒܣܡܬܐ ܥܠ ܐܬܪܐ، ܥܠ حكومة، ܫܘܠܛܢܐ ܥܝܪܩܝܐ ܡܢ ܕܗܘ ܙܒܢܐ، ܘܗܘ ܒܣܝܡܐ ܪܒܐ ܟܠܝܬܗ ܝܗܘܐ ܪܒܐ ܫܦܝܪܬܐ ܓܘ ܕܐܘܐ ܟܬܒܐ ܓܪܓܝܣ فتح الله. ܐܠܗܐ ܡܢܚ ܠܗ، ܗܠܒܬ ܐܘܦ ܗܘ ܐܕܝܐ ܢܝܚܐ ܝܠܗ، ܐܝܢܐ ܟܬܒܗ ܫܩܠ ܠܗ ܚܕ ܫܘܦܐ ܪܒܐ ܐܢܢܩܝܐ. ܘܗܕܟܐ ܪܒܐ ܐܚܪܢܐ ܒܠܟܐ ܕܦܚܠܬܐ ܠܐ ܝܘܢ ܡܨܝܐ ܬܚܪܢ ܠܗ، ܚܕܟܡܐ ܟܬܒ̈ܐ ܐܝܬ ܗܘܐ ܠܢ، ܐܝܢܐ ܟܬܝܒ̈ܐ، ܐܝܢܐ ܡܢܝܢܐ ܕܝܗ ܝܠܗ ܪܒܐ ܒܨܘܪܐ، ܐܝܢܐ ܟܬܝܒ̈ܬܐ ܕܝܗ، ܐܝܢܐ ܓܘ ܟܬܒ̈ܐ ܕܐܝܬ ܒܘܫ ܙܘܕܐ ܡܢ ܚܕ ܡܠܘܐܐ ܓܘܗ، ܝܥܢܝ ܠܐ ܝܢܐ ܦܪܝܫܐܝܬ ܒܘܬ ܣܡܝܠܐ. ܩܐ ܗܕܟ ܐܢܢܩܝܘܬܐ ܒܚܙܝܐ ܝܘܚ ܐܕܝܘܡ ܟܬܒ̈ܐ ܗܘܝ ܠܢ ܒܫܡܐ ܕܣܡܝܠܐ، ܩܐ ܣܡܝܠܐ، ܘܡܨܚ ܡܚܙܚ ܓܘܗ ܟܠ ܡܐ ܕܐܝܬܠܢ ܐܕܝܘܡ ܚܝܪܬܢ ܕܐܟܝ ܝܠܗ ܠܕܗܝ أحوال ܕܗܘ ܙܒܢܐ، ܠܐ ܓܫܩܬܢ ܗܘܝܐ، ܐܝܓܗ ܕܒܥܝܚ ܚܕ انتقاد ܥܒܕܚ ܝܢ ܚܕ ملاحظة، بعقلية ܕܐܕܝܘܡ ܬܚܡܢܚ ܠܕܐܢ ܦܪܨܘܦܐ ܕܐܝܓܗ ܕܝܗܘܐ ܡܓܘܓܐ ܪܒܐ ܡܢܕܝܢ̈ܐ، ܐܢ ܡܢ ܥܡܐ ܕܝܕܢ، ܐܢ ܡܢ ܫܘܠܛܢܐ. ܐܝܢܐ ܦܘܕܐ ܐܝܟܐ ܝܗܘܐ ܘܡܘܕܝ ܝܗܘܐ ܐܢ ܡܢܕܝܢ̈ܐ ܕܗܘܐ ܠܗܘܢ ܣܒܒ ܕܐܗܐ ܓܪܝܬܐ ܕܐܗܐ ܕܡܐ ܕܐܘܐ ܥܡܐ، ܕܝܗܘܐ ܒܛܠܒܐ ܙܕܩ̈ܐ ܟܝܢܝ̈ܐ ܓܘ ܐܬܪܐ ܕܓܢܗ. ܪܒܐ ܨܦܝܝ ܪܒܝ، ܡܢܗܪܬܐ ܪܒܐ ܒܣܝܡܬܐ ܝܗܘܐ ܘܛܒܬܐ، ܢܘܩܙܐ ܪܒܐ ܐܢܢܩܝܐ ܝܗܘܐ ܒܘܬ ܕܐܘܐ ܟܬܒܐ، ܘܐܢ ܬܚܪܚ ܐܦ ܪܒܝ ܡܝܩܪܐ ܢܡܪܘܕ ܩܫܐ، ܣܒܪܐ ܡܝܩܪܐ ܟܪܝܡ، ܐܝܢܐ ܩܕ ܠܐ ܡܢܫܚ ܠܗܘܢ ܡܓܠܬܐ ܕܣܦܪܘܬܐ ܘܫܘܦܐ ܕܫܒܩ ܢܝܘܙ، ܐܢ ܐܚܪܢܐ ܩܡ ܡܕܟܪܬ ܠܗܘܢ، ܫܠܡܐ ܘܐܝܩܪܐ ܩܐ ܕܐܢܝ ܟܠܗ، ܘܐܝ ܐܘ ܟܠ ܚܕ ܦܪܨܘܦܐ ܐܚܪܢܐ ܝܢ ܫܘܬܐܣܐ ܕܝܠܗ ܡܫܘܬܦܐ ܓܘ ܕܐܗܐ ܦܘܠܚܢܐ ܛܒܐ. ܐܢ ܡܨܬ ܡܝܩܪܘܬܘܟ ܪܒܝ ܐܡܪܚ ܠܗ بتركيز ܗܕܝܐ ܗܡܙܡܚ ܒܘܬ ܕܝܠܝܬ̈ܐ ܘܚܒܝܫܬ̈ܐ ܕܐܗܐ ܟܬܒܐ، ܝܥܢܝ تفاصيل ومضامين ܡܢ ܬܪܝ ܓܒܢ̈ܐ. ܓܒܐ ܩܕܡܝܐ ܡܘܕܝ ܝܠܗ ܒܚܒܫܐ، ܐܢ ܕܒܐܡܪܐ ܝܘܚ مضامين، ܘܡܢܕܝ ܕܬܪܝ ܐܘ ܓܒܐ ܕܬܪܝ ܚܙܐ ܠܝ، ܝܥܢܝ تبويب ܕܝܗ، ܐܝܬܢ ܚܕ ܣܗܡܐ ܒܠܫܢܐ ܣܘܪܬ، ܚܕ ܣܗܡܐ ܒܠܫܢܐ ܩܘܪܕܝܐ، ܚܕ ܣܗܡܐ ܦܪܝܢܬܐ ܝܠܗ ܒܥܪܒܝܐ، ܒܐܢܓܠܣܢܝܐ، ܦܩܕ ܡܢܗܪܢ ܒܘܬ ܚܒܝܫܬ̈ܐ، مضامين. ܗܘ ܢܘܩܙܐ ܒܘܫ ܐܢܢܩܝܐ ܪܒܝ ܓܘ ܕܐܗܐ ܟܬܒܐ، ܘܢܝܫܢ ܡܢ ܕܐܗܐ ܟܬܒܐ ܝܗܘܐ ܒܬܪ ܓܕܫܐ ܕܣܡܝܠܐ، ܟܡܐ ܕܒܚ̈ܐ ܝܘܚ، ܘܐܝܟܐ ܝܘܚ، ܘܕܐܟܝ ܝܘܚ، ܘܡܢܝ ܝܢܐ، ܟܠܗ ܝܢܐ ܟܬܝܒ̈ܐ ܗܠ ܫܢܬܐ 2023. ܝܥܢܝ ܒܫܡܢ̈ܐ، ܐܝܟܐ ܦܝܫܐ ܝܢܐ ܕܒܚ̈ܐ ܗܘܝܐ، ܘܩܐ ܡܘܕܝ ܣܒܒ، ܐܢܐ ܟܠܗ ܦܝܫܐ ܝܢܐ ܕܟܝܪ̈ܐ ܚܠܩܬܐ ܚܠܩܬܐ. ܝܥܢܝ ܡܢ فترة، ܩܐ ܛܘܦܣܐ، 1969، ܣܘܪܝܐ، ܓܕܫܐ ܕܣܘܪܝܐ. ܟܡܐ ܝܢܐ ضحايا، ܟܡܐ ܝܢܐ ܡܝܬ̈ܐ، ܟܡܐ ܝܢܐ جرحى، ܫܡܢ̈ܐ ܟܠܗ ܦܝܫܐ ܝܢܐ ܟܬܝܒ̈ܐ. ܫܛܪܬܐ، توثيق. ܒܬܪ ܕܐܝ، ܒܐܬܝܐ ܝܘܚ ܠأنفال، 153. ܗܐ، نعم. 153 ܦܪ̈ܨܘܦܐ، ܡܢ ܙܘܕܐ ܡܢ ܫܒܥܐ ܬܡܢܝܐ ܡܬܘܬ̈ܐ، ܟܠܗ ܦܝܫܐ ܝܢܐ ܩܛܝܠܐ ܘܦܝܫܐ ܝܢܐ ܬܠܝܩܐ، ܦܝܫܐ ܝܢܐ ܕܟܝܪ̈ܐ. ܒܬܪ ܕܐܝܢ، ܒܬܪ ܫܢܬܐ 2020، ܒܬܪ ܫܢܬܐ 2003، ܡܘ ܒܪܝܐ ܝܠܗ ܓܘ ܥܝܪܩ ܗܠ ܫܢܬܐ 2014. ܝܥܢܝ ܙܘܕܐ ܡܢ 1100 ܦܪ̈ܨܘܦܐ ܐܚܢܝ ܝܘܚ ܕܒܚܐ. ܒܬܪ ܫܘܚܠܦܐ ܕܗܘܐ ܠܗ 2003، ܫܘܚܠܦܐ ܣܝܣܝܐ ܘܚܘܫܒܢܐ ܪܒܐ ܓܓܠܐ ܐܚܪܢܐ، ܢܦܠܬܐ ܕܛܟܣܐ ܕܥܒܪ. ܡܢ ܓܘ ܒܓܕܕ، ܡܢܕܝܢ̈ܐ ܕܝܢܐ ܒܪܝܐ ܓܘ ܒܨܪܐ، ܓܘ ܥܡܪܐ، ܓܘ ܟܠ ܡܕܝܢܬ̈ܢ ܗܠܒܬ، ܘܫܒܘܩ ܡܢ ܡܕܝܢܬܐ ܕܢܝܢܘܐ، ܒܓܕܕ، ܟܪܟܘܟ. ܝܥܢܝ ܙܘܕܐ ܡܢ 1100 ܦܪ̈ܨܘܦܐ ܡܣܘܓܠܐ ܝܢܐ ܫܡܢ̈ܐ ܟܠܗ، ܘܟܠ ܚܕ ܓܘ ܡܘܕܝ ܕܘܟܬܐ ܘܕܐܟܝ ܦܝܫܐ ܝܠܗ ܕܒܚܐ. ܝܥܢܝ ܐܗܐ ܓܡܥܝܬܐ ܝܠܗ ܐܢܢܩܝܬܐ. ܫܛܪܬܐ، توثيق مهم جدا. ܒܬܪ ܕܐܝܢ ܒܐܬܝܐ ܝܘܚ ܠܓܕܫܐ ܡܪܝܪܐ، 14، ܗܘ ܡܪܝܪܐ 2014، 14. ܪܗܝܒܘܬܐ. ܐܦ ܐܘܐ ܟܡܐ ܝܗܘܐ ܕܒܚܐ ܕܝܢ، ܟܡܐ ܐܢܫ̈ܐ ܝܗܘܐ ܠܢ ضحايا، ܟܠܗ ܝܢܐ موجودين. ܐܢ أحداث، ܟܡܐ ܒܬ̈ܐ ܚܫ ܠܗ، ܟܡܐ ܡܢ ܡܘܠܟܢ̈ܐ ܘܡܢܕܝܢ̈ܐ ܕܥܠܡܐ ܚܫ ܠܗ، ܟܠܗ ܦܝܫܐ ܝܢܐ ܐܘܦ ܐܢܝ ܟܬܝܒܐ ܐܝܟ إحصائيات. ܩܕ ܐܗܐ ܦܝܫܐ وثيقة، ܣܒܒ ܐܢܐ وثائق ܝܢܐ ܪܒܝ. ܡܢ ܒܬܪ ܕܐܢܝ ܒܐܬܝܐ ܝܘܚ ܠܚܡܘܢ ܫܝ ܐܦ ܗܘ ܓܕܫܐ ܕܒܪܐ ܠܗ ܓܘ ܒܓܕܝܕܐ، ܕقاعة هيثم. ܝܘܩܕܢܐ ܕܒܪܐ ܠܗ. ܐܚܢܝ ܗܠ ܗܕܝܐ ܣܦܪܚ ܡܢ ܓܒܢ̈ܐ ܕܐܬܪܐ ܕܡܚܙܝ ܐܘܐ ܓܕܫܐ ܕܐܟܝ ܒܪܐ ܠܗ. ܐܝܢܐ ܠܐ ܣܒܪܝ ܐܡܪܚ ܪܒܝ ܡܝܩܪܐ، ܠܐܟܐ ܓܘ ܕܐܝܐ ܗܡܙܡܬܢ ܡܘܢܫܐ ܠܘܟ، ܐܝܢܐ ܓܘ ܟܬܒܐ ܠܐ ܗܘܝܬܘܢ ܡܘܢܫܝܐ، ܨܦܚܬܐ ܪܗܝܒܝܬܐ ܥܠ ܥܘܡܪܐ ܕܡܪܬܝ ܟܘܙܒܐ سيدة النجاة، 2010 ܓܘ ܒܓܕܕ ܡܘܕܟܪܬܐ ܝܠܗ ܣܒܒ ܠܐ ܡܢܝܢܐ ܕܩܫ̈ܐ، ܡܢܝܢܐ ܕܫܡܫ̈ܐ، ܡܢܝܢܐ ܕܡܗܘܡܢ̈ܐ ܕܝܢܐ ܦܝܫܐ ܡܢ ܬܡܐ ܐܦ ܣܘܪ̈ܝܬܐ ܕܝܗ، ܟܠܗ ܦܝܫܐ ܝܢܐ ܢܦܝܩܐ ܓܘ ܕܐܗܐ ܟܬܒܐ. ܐܗܐ ܟܬܒܐ ܪܒܝ ܡܪܘܟ ܡܢ ܕܣܡܝܠ 33، ܒܬܪ ܣܡܝܠ 33، ܡܐ ܕܒܚ̈ܐ ܒܪܝܐ ܝܢܐ، ܡܐ ܐܢܫ̈ܐ ܙܝܠܐ ܝܢܐ ܡܢ ܥܡܐ ܕܝܢ، ܘܗܪ ܐܗܐ ܝܗܘܐ ܣܒܒ ܕܠܐ ܡܨܝ ܠܗ ܥܠܡܐ ܚܝܐ، ܘܡܢ ܡܢܝܢܐ ܕ1 ܡܠܝܘܢ ܘܦܠܓܐ ܡܢ ܒܪܢܫܘܬܐ ܓܘ ܕܐܘܐ ܐܬܪܐ، ܘܒܠܟܐ ܕܩܕܡ ܒܫܢܬܐ ܕ33 ܡܢܝܢܢ ܝܗܘܐ ܒܘܫ ܪܒܐ ܡܢ ܐܝܓܗ ܕܐܬܚ إحصائيات عراق ܥܒܕܚ ملاحظة، ܡܢܝܢܐ ܕܐܝܓܗ ܕܝܗܘܐ 6 ܡܠܝܘܢ̈ܐ ܐܢܫ̈ܐ، ܐܚܢܝ ܥܡܐ ܕܝܢ ܙܘܕܐ ܡܢ 7 ܡܠܝܘܢ ܝܗܘܐ. ܝܥܢܝ ܐܝܓܗ ܕܝܠܗ ܒܗܘܝܐ ܥܡܐ ܥܝܪܩܝܐ 20 ܡܠܝܘܢ̈ܐ، ܝܥܢܝ ܓܪܓ ܥܡܐ ܕܝܢ ܗܘܝ ܗܘܐ ܙܘܕܐ ܡܢ 2 ܡܠܝܘܢ ܘܦܠܓܐ، 3 ܡܠܝܘܢ̈ܐ. ܐܕܝܘܡ ܒܚܙܝܐ ܝܘܚ ܥܡܐ ܕܝܢ ܠܐ ܝܠܗ ܒܙܘܕܐ ܡܢ 200 ܐܠܦ̈ܐ، 250 ܐܠܦ̈ܐ. ܥܠܬܐ ܕܦܫܡܬܐ ܝܠܗ. ܐܢܐ ܡܢܕܝܢ̈ܐ ܣܒܒܝܗܝ ܐܢܐ ܓܕܫ̈ܐ ܝܢܐ. ܐܗܐ ܠܐ ܢܝܚܘܬܐ ܕܥܡܐ ܕܝܢ ܓܘ ܫܘܦܢ̈ܐ ܕܝܗ، ܫܒܘܩ ܠܗ ܐܬܪܐ، ܫܒܘܩ ܠܗ ܫܘܦܢ̈ܐ ܕܝܗ، ܫܒܘܩ ܠܗ ܡܘܠܟܢ̈ܐ ܕܝܗ، ܫܒܘܩ ܠܗ ܟܠ ܚܕ ܡܢܕܝ، ܣܒܒ ܠܐ ܡܨܝ ܠܗ ܚܝܐ ܡܢ ܐܚܪܢܐ، ܘܠܗܕܟ ܦܠܝܛ ܠܗ ܡܢ ܐܬܪܐ ܘܚܫ ܠܗ ܠܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܕܝܘܡ ܐܢ ܕܝܢܐ ܓܘ ܬܘܬܒܘܬܐ ܒܘܫ ܪܒܐ ܝܢܐ ܡܢ ܕܐܢ ܕܝܢܐ ܓܘ ܐܬܪܐ ܒܓܢܗ. ܦܣܒܪܢ ܝܠܗ ܐܦ ܐܢ ܕܝܢܐ ܓܘ ܬܘܬܒܘܬܐ، ܐܦ ܐܢܝ ܗܘܝ ܠܗ ܐܓܪ̈ܝܬܐ ܠܕܐܗܐ ܐܗܘܠ ܕܝܠܗ ܒܚܝܐ ܥܡܐ ܕܝܢ ܐܕܝܘܡ، ܘܗܠ ܐܕܝܘܡ ܕܠܐ ܝܠܗ ܡܛܝܐ ܠܙܕܩܐ ܫܪܝܪܐ ܕܘܠܝܬܐ ܝܗܘܐ ܓܘ ܕܐܗܐ ܐܬܪܐ، ܚܙܝ ܗܘܐ ܠܗ، ܣܒܒ ܐܦ ܐܘܢ ܝܠܗ ܚܕ ܒܪܘܢܐ ܫܪܝܪܐ ܕܐܗܐ ܐܬܪܐ، ܒܪܘܢܐ ܐܨܠܝܐ ܕܐܘܐ ܐܬܪܐ، ܘܦܝܫܐ ܝܠܗ ܡܐܟ ܚܕ ܐܢܫܐ ܓܪܝܒܝܐ ܓܘ ܕܐܗܐ ܐܬܪܐ. ܡܦܫܡܢܬܐ ܝܠܗ ܪܒܐ، ܠܗܕܟ ܐܢܢܩܝܬܐ ܝܠܗ ܗܘܝ ܠܢ ܟܠܝܬܐ، ܗܘܝ ܠܢ ܟܬܝܒ̈ܬܐ ܠܟܠ ܡܢܕܝ ܕܝܠܗ ܒܪܝܐ ܠܥܡܐ ܕܝܢ. ܘܐܗܐ ܟܬܒܐ ܝܠܗ ܡܟܦܘܫܐ ܐܗܐ ܫܘܠܐ، ܘܐܗܐ ܝܠܗ ܦܣܘܥܬܐ، ܘܐܝܬܠܢ ܦܣܘܥܝܬ̈ܐ ܐܚܪ̈ܢܐ ܦܘܠܚܢܐ ܠܕܐܗܐ ܢܫܛܚܐ، ܘܗܘܝ ܒܣܝܡ̈ܐ ܟܬܘܒ̈ܐ ܘܣܦܪ̈ܐ، ܐܢ ܕܐܝܬ ܠܗ ܢܣܝܘܢܐ ܓܘ ܕܐܗܐ ܡܠܘܐܐ، ܐܢ ܕܐܝܬ ܠܗ ܚܕܟܡܐ ܬܚܡܢܝܬ̈ܐ، ܒܠܟܐ ܣܢܝܩܐ ܝܠܗ ܐܗܐ ܟܬܒܐ ܩܕ ܡܟܡܠ ܒܝܗ. ܐܦ ܐܢܝ ܗܠ ܟܡܐ ܥܕܢܐ ܗܘܝܢܐ ܫܕܘܪܐ ܩܬܢ ܪܒܐ ܡܢܕܝܢ̈ܐ، ܡܨܚ ܗܕܝܐ ܘܒܬܪ ܓܘ ܟܬܒܐ ܕܐܬܐ ܬܟܪܚ ܐܦ ܓܒܢ ܟܡܐ ܕܒܚ̈ܐ ܝܗܒ ܠܗ، ܐܝܓܗ ܕܩܡ ܚܕܟܡܐ ܡܢ ܓܒ̈ܐ ܕܝܢ، ܦܪܝܫܐܝܬ ܙܘܥܐ، ܝܥܢܝ ܟܡܐ ܕܒܚ̈ܐ ܝܗܒ ܠܗ ܓܘ ܥܕܢܐ ܕܨܕܡ. ܡܣܒܒ ܐܝܬ ܗܘܐ ܠܗ ܟܠܝܬܐ ܘܐܝܬ ܗܘܐ ܠܗ ܡܛܠܒܐ ܩܐ ܙܕܩܐ ܕܥܡܢ. ܘܗܕܟܐ ܫܘܬܐܣ̈ܐ ܐܚܪ̈ܢܐ، ܓܒ̈ܐ ܐܚܪ̈ܢܐ، ܓܘ ܐܗܘܠ ܕܚܝܐ ܠܢ ܓܘ ܕܐܘܐ ܐܬܪܐ، ܘܠܕܐܢ ܥܣܩܘܝܬ̈ܐ ܕܚܝܐ ܠܢ، ܐܢܐ ܟܠܗ ܐܢܢܩܝܬܐ ܝܠܗ ܐܚܢܝ ܐܕܝܘܡ ܘܬܩܚ ܠܗ ܟܠܗ ܘܡܦܠܛܚ ܠܗ ܐܝܟ ܟܬܒܐ، ܘܥܡ ܡܠܘܐܐ ܕܐܝܬ ܠܗ ܝܣܘܪܐ ܠܩܐܡ ܕܥܡܐ ܕܝܢ. ܪܒܝ ܡܝܩܪܐ، ܡܝܩܪܘܬܘܟ ܐܝܟ ܟܬܘܒܐ ܕܐܗܐ ܟܬܒܐ، ܕܐܟܝ ܚܙܐ ܠܘܟ ܒܪܩܠܐ ܘܡܩܒܠܬܐ، صدى وتقبل، ܕܐܗܐ ܟܬܒܐ ܓܘ ܡܨܥܐ ܕܥܡܢ ܕܝܠܢܐܝܬ ܘܓܘ ܡܨܥ̈ܐ ܐܚܪ̈ܢܐ ܟܠܟܠܢܐܝܬ؟ ܗܠܒܬ ܐܗܐ ܟܬܒܐ ܐܝܓܗ ܕܦܪܩ ܠܗ، ܐܚܟܝ ܦܪܣ ܠܢ ܛܒܐ ܕܝܗ ܩܕ ܐܗܐ ܟܬܒܐ ܢܦܩ ܠܗ ܘܝܠܗ ܗܕܟܐ ܚܒܝܫܬܐ ܕܝܗ. ܥܒܝܕ ܠܗ ܙܘܝܚܐ ܕܓܪܫܬܐ ܕܕܪܥܢܐ؟ ܙܘܝܚܐ ܠܐ ܚܘܝܕܐ ܩܐܠܗ، ܘܛܠܒ ܠܗ ܪܒܐ ܓܒܢ̈ܐ ܩܕ ܥܒܕܚ ܙܘܝܚܐ ܩܐܠܗ، ܐܡܝܪܢ ܐܗܐ ܟܬܒܐ ܠܐ ܝܠܗ ܕܥܒܕܚ ܙܘܝܚܐ ܩܐܠܗ. ܐܗܐ ܟܬܒܐ ܝܘܚ ܛܒܝܥܐ ܩܕ ܡܡܛܝܚ ܠܗ ܩܐ ܟܠܗ ܐܢܫ̈ܐ، ܟܠ ܕܒܥܝ ܩܪܝ ܠܗ ܗܘ ܕܝܠܗ معني ܒܝܗ، ܗܘ ܕܝܠܗ مختص. ܩܐ ܪܒܐ ܓܒܢ̈ܐ ܡܡܛܝ ܠܢ، ܚܪܬܐ ܡܫܘܪܐ ܠܢ ܠܦܪܨܘܦܐ ܕܥܡܐ ܕܝܢ ܐܢ ܕܐܝܬ ܠܗ ܝܣܘܪܐ ܘܐܝܬ ܠܗ ܫܘܠܐ ܒܕܐܗܐ ܟܬܒܐ. ܐܡܪܘܟ ܝܢ ܓܘ ܡܬܚܐ ܕܟܡܐ ܝܪ̈ܚܐ 500 ܐܨܚܝ̈ܬܐ ܦܪܩ ܠܗܘܢ، ܘܛܒܥ ܠܢ ܚܕ ܣܗܡܐ ܐܚܪܢܐ، ܚܕܐ ܓܗܐ ܐܚܪܬܐ 500 ܐܚܪ̈ܢܐ، ܘܗܕܝܐ ܝܘܚ ܡܦܠܘܝܐ ܐܗܐ ܟܬܒܐ ܩܐ ܕܐܢܝ ܕܒܛܠܒܐ ܝܢܐ ܡܢܢ. ܐܝܬܢ ܡܛܠܒ̈ܐ ܡܢ ܐܡܪܝܟܐ، ܡܢ ܐܘܣܬܪܠܝܐ، ܡܢ ܣܘܝܕ، ܡܢ ܐܬܪ̈ܘܬܐ ܠܐ ܒܥܝܢ ܐܡܪܢ، ܡܢ ܐܢܫ̈ܐ ܕܝܢ ܘܡܢ ܐܚܪ̈ܢܐ. ܛܠܒܐ ܝܢܐ ܟܬܒܐ، ܗܠܒܬ ܠܐ ܡܢܫܚ. ܗܕܝܐ ܓܘ ܒܝܬ ܨܘܒܐ ܕܐܪܒܝܠ ܝܢ ܓܘ ܣܠܝܡܢܝܐ، ܐܦ ܐܢܝ ܐܝܬ ܠܗ ܡܠܘܐܐ، ܐܝܬ ܠܗ ܕܘܪܫܐ ܐܠ ܕܐܡܘ̈ܬܐ ܙܥܘܪ̈ܐ، ܕܐܟܝ ܝܢܐ ܒܚܝܐ ܓܘ ܐܬܪܐ، ܕܐܟܝ ܝܢܐ ܚܝܝ ܩܕܡܬܐ، ܗܕܝܐ ܐܗܘܠ ܕܝܗ ܕܐܟܝ ܝܠܗ. ܣܢܝܩܐ ܝܢܐ ܠܗܕܟܐ ܟܬܒܐ ܩܕ ܡܨܝ ܐܦ ܐܢܐ ܡܚܙܝ ܠܗ ܓܘ ܟܬܝܒ̈ܬܐ ܕܝܗ. ܠܗܕܟ ܐܦ ܐܢܝ ܐܬܝ، ܪܒܐ ܓܗ̈ܐ ܟܣܠܝ ܐܬܝ ܘܫܩܠܝ ܐܢ ܝܠܘܦ̈ܐ ܦܪܝܫܐܝܬ، ܐܢ ܕܝܢܐ ماجستير ܥܒܕܐ، ܕܝܢܐ ܒܩܪܝܐ دكتوراه، ܓܘ مجال حقوق الإنسان، ܓܘ مجال حقوق الأقليات، القوميات، ܐܬܝ ܘܒܟܠ ܐܝܩܪܐ ܐܢܐ ܗܠܒܬ ܝܗܒܢ ܐܢ ܐܘܐ ܟܬܒܐ، ܕܫܢܐ ܝܘܚ طبعا ܐܗܐ ܠܐ ܝܠܗ ܕܩܡ ܙܒܘܢܐ، ܟܠ ܝܘܚ ܝܗܒܐ، ܐܚܟܝ ܦܠܝܬܐ ܗܘܝܬܐ ܝܠܗ ܩܐ ܕܐܢܝ ܕܝܢܐ ܣܢܝܩܐ ܠܕܐܘܐ ܟܬܒܐ ܩܕ ܡܡܛܚ ܠܗ ܩܐܠܗ، ܩܕ ܫܩܠܝ ܝܘܬܪܢܐ ܡܢܗ ܘܦܠܚܝ ܒܘܬ ܕܝܗ. ܪܒܐ ܨܦܝܝ. ܐܢܐ ܓܘ ܕܐܗܐ ܟܬܒܐ ܪܒܝ، ܝܘܢ ܟܬܝܒܐ ܒܪܘܝܚܘܬܐ، ܡܚܙܝܢ، ܐܪܐ ܡܒܪܕܢ ܟܠܗ ܡܢܕܝܢ̈ܐ ܕܝܢܐ ܗܘܝܐ ܓܘ ܐܬܪܐ. ܡܨܝܢܬܐ ܝܠܗ ܥܡܐ ܕܝܢ ܚܝܐ ܓܘ ܕܐܗܐ ܐܬܪܐ، ܗܘܝ ܠܗ ܚܕ ܕܥܬܝܕ ܛܒܐ ܓܘ ܕܐܗܐ ܐܬܪܐ. ܐܗܐ ܡܠܘܐܐ ܗܠܒܬ ܝܘܢ ܡܘܚܙܝ ܡܢ ܟܠ ܓܒܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܟܬܒܐ ܒܓܢܗ ܝܠܗ ܒܐܡܪܐ ܡܘܕܝ ܐܗܘܠ ܝܘܚ ܐܚܢܝ ܒܚܝܐ. ܡܘܕܝ ܝܢܐ ܐܢ ܐܣ̈ܐ ܕܝܘܚ ܣܢܝܩܐ ܕܐܚܢܝ ܐܝܟ ܥܡܐ ܕܦܠܚܚ ܠܗ ܩܕ ܡܨܚ ܦܝܫܚ ܓܘ ܕܐܗܐ ܐܬܪܐ. ܡܘܕܝ ܝܢܐ ܐܢ ܐܣ̈ܐ ܕܘܠܝܬܐ ܕܐܬܪܐ ܝܠܗ ܒܪܩܘܒܠ ܥܡܐ ܕܝܢ، ܘܕܘܠܝܬܐ ܝܠܗ ܕܥܒܕܐ ܠܗ. ܘܠܝܬܐ ܕܐܢ ܫܘܬܐܣܢ، ܐܢ ܓܒܢ، ܐܢ ܦܪܨܘܦܐ ܕܝܢܐ ܒܫܩܠܐ ܫܘܦܢ̈ܐ ܓܘ ܚܕܟܡܐ ܕܘܟܢ̈ܐ، ܐܢ ܝܠܗ برلمان، ܐܢ ܝܠܗ وزارة، ܐܢ ܝܠܗ، ܘܠܝܬܐ ܕܝܗܝ ܠܐ ܝܠܗ ܒܠܚܘܕ ܐܢܐ ܦܝܫܢ وزير ܝܢ ܦܝܫܢ ܚܕ ܡܫܬܐܠܢܐ، ܩܕ ܡܨܢ ܟܝܦܝ ܚܝܢ ܘܬܪܝ ܚܒܪ̈ܢܐ ܐܡܪܢ ܘܩܝܡܢ ܓܬܘܢ. ܠܐ، ܘܠܝܬܐ ܕܦܪܨܘܦܐ ܕܝܢ، ܕܥܡܐ ܕܝܢ، ܐܢ ܬܚܝܢܐ 5 درجة ܝܠܗ، ܕܝܢ ܓܪܓ ܗܘܝܐ 15 درجة. ܣܒܒ ܐܚܢܝ ܒܓܢܢ ܝܘܚ ܚܕܐ ܐܘܡܬܐ ܙܥܘܪܬܐ، ܓܫܩܬܢ ܠܐܗܘܠ ܕܝܢ، ܐܢ ܗܘܝܐ ܚܕܟܐ ܥܡܘܩܬܐ، ܒܪܫܚ ܩܕ ܟܡܐ ܝܘܚ ܓܘ ܚܕ ܐܗܘܠ ܪܒܐ ܥܣܩܐ. ܐܢܝ ܛܘܦܣ̈ܐ ܘܫܪܝܬܐ ܟܠܗ ܡܪܐ ܕܡܝܩܪܘܬܘܟ ܕܟܝܪܐ ܝܢܐ ܓܘ ܕܐܘܐ ܟܬܒܐ. ܗܠܒܬ، ܐܘܐ ܢܘܩܙܐ ܐܢ ܝܗܒܬ ܠܝ ܒܣܣܐ، ܝܥܢܝ ܡܚܕܬܬܢ، أكد ܐܠܗ، ܪܒܝ ܡܝܩܪܐ، ܐܢܐ ܪܒܐ ܚܡܠ ܠܝ ܒܝܗ، ܝܠܗ ܐܢܢܩܝܐ. ܣܒܒ ܐܝܬ ܝܠܗ ܓܘܢܐܝܬ، ܝܥܢܝ ܚܕܟܡܐ ܦܪ̈ܨܘܦܐ ܝܢ ܫܘܬܐܣ̈ܐ ܟܐ ܡܩܪܒܝ ܥܣܩܘܬܐ، ܩܛܪ̈ܐ، ܡܘܕܝ ܝܢܐ إشكالات، ܡܘܕܝ ܝܢܐ مشاكل. ܐܝܢܐ ܠܐ ܡܩܪܒܝ ܡܚܫܚܝܬܐ ܘܣܡܣܡܬܐ. المهم عندما نطرح مشكلة ما أن نقدم الحلول أيضا، مقترح المعالجات. ܐܘܐ ܢܘܩܙܐ ܪܒܐ ܐܢܢܩܝܐ ܝܠܗ ܪܒܝ. ܒܣܡܐ ܓܢܘܟ. ܐܚܢܢ ܢܝܚܐ ܒܢܝܚܐ ܐܘܚ ܡܛܝܐ ܠدقيقة ܐܚܪܝܐ ܕܐܗܐ ܚܠܩܬܐ. ܐܢܐ ܒܚܫܒܢ ܝܗܒܠܢ ܗܩܘܬܐ ܕܐܘܐ ܟܬܒܐ ܘܐܦ ܝܠܗ ܩܪܝܬܐ ܩܐ ܟܠܗ ܚܙܝܢ̈ܐ ܡܝܩܪ̈ܐ ܡܚܒܢ̈ܐ ܕܩܪܝܬܐ، ܐܢ ܡܛܐ ܠܗ ܐܘܐ ܟܬܒܐ ܝܢ ܡܚܒܛܝ ܕܩܢܝ ܠܗ ܐܘܐ ܟܬܒܐ ܘܩܪܝ ܠܗ، ܝܠܗ ܪܒܐ ܐܢܢܩܝܐ ܦܪܝܫܐܝܬ ܩܐ ܬܫܥܝܬܐ ܕܪܝܬܐ، ܐܡܪܚ التاريخ الحديث المعاصر ܕܥܡܢ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܥܡܢ ܣܘܪܝܐ ܓܘ ܐܬܪܗ ܫܪܫܝܐ، الوطن الأم، ܐܬܪܐ ܕܒܝܬ ܢܗܪܝܢ، ܩܕ ܝܕܥ ܡܘܕܝ ܝܗܘܐ ܐܝ ܬܫܥܝܬܐ ܘܩܕ ܝܕܥ ܒܪܝܢܬܐ ܝܠܗ ܕܐܗܘܠܬܢ ܘܚܝܘܬܢ ܐܕܝܘܡ ܝܘܡܐ ܝܠܗ ܒܢܝܬܐ ܠܕܐܢܝ ܓܕܫ̈ܐ ܕܝܢܐ ܩܘܡܐ ܩܡ 70 ܝܢ 80 ܝܢ 90 ܝܢ 100 ܫܢ̈ܐ ܘܚܕ ܡܢܗ ܝܗܘܐ ܦܪܡܐ ܕܣܡܝܠܐ. ܪܒܝ ܡܝܩܪܐ، ܐܢ ܡܚܘܒܐ ܕܐܡܪܬ ܚܕ ܡܡܠܠܐ ܐܚܪܝܐ ܩܡ ܕܚܬܡܚ ܠܗ ܚܠܩܬܐ. ܐܢܐ ܒܣ، ܐܢܐ ܗܠܒܬ ܪܒܝ ܡܛܠܒܝ ܝܠܗ ܩܐ ܟܠܗ ܥܡܢ ܕܝܠܗ ܒܪܝܐ ܕܐܬܪܐ، ܐܘܢ ܗܘ ܚܕ ܐܝܙܓܕܐ، ܗܘ ܚܕ ناقل صورة واقع ܕܝܢ ܓܘ ܟܠܗ ܕܘܢܝܐ. ܠܐ ܒܠܚܘܕ ܐܙܠ ܬܡܐ ܘܒܠܓ ܒܚܝܘܬܐ ܘܡܢܫܐ ܐܚܘܢܘ̈ܬܐ ܕܝܢܐ ܓܘ ܐܬܪܐ. ܡܢܫܐ ܩܡܘ ܦܠܝܛܐ ܝܠܗ ܡܢ ܐܬܪܐ ܘܙܝܠܐ ܝܠܗ ܠܒܪܝܐ ܕܐܬܪܐ. ܐܢܐ ܡܢܕܝܢ̈ܐ ܓܪܓ ܠܐ ܡܢܫܝܚ ܠܗܘܢ، ܓܪܓ ܠܐ ܒܠܓܚ ܒܠܚܘܕ ܓܘ ܚܝܘܬܢ. ܗܐ، ܟܠ ܚܕ ܡܢܢ ܘܠܝܬܐ ܝܠܗ ܕܚܝܘܬܐ ܡܓܘܓ ܠܗ ܐܝܟ ܕܓܪܓ ܗܘܝܐ. ܐܝܢܐ ܡܢܗ ܓܪܓ ܕܒܚܚ ܚܕ ܥܕܢܐ، ܐܦܢ ܗܘܝܐ 1 ܣܥܬ ܓܘ ܝܘܡܐ، ܐܦܢ ܗܘܝܐ 2 ܣܥܬ ܓܘ ܫܒܘܥܐ، ܕܒܚ ܠܗ ܒܪܢܫܐ، ܐܢ ܗܘ ܕܡܐ ܣܘܪܝܝܐ ܟܠܕܝܐ ܐܬܘܪܝܐ ܒܚܕܪܐ ܝܠܗ ܓܘ ܦܓܪܐ. ܓܪܓ ܝܗܒܠ ܩܐ ܕܐܗܐ ܚܩܘܬܐ. ܚܩܘܬܐ ܠܐ ܝܠܗ ܒܣ ܒܗܡܙܡܬܐ، ܒܡܡܠܠܐ. ܚܩܘܬܐ ܝܠܗ ܒܥܒܕܐ، ܒܦܘܠܚܢܐ ܐܚܘܢܘ̈ܬܝ. ܘܦܘܠܚܢܐ ܠܐ ܝܠܗ ܒܠܚܘܕ ܩܐ ܚܕ ܡܬܚܐ ܦܠܚܢ ܘܐܡܪܢ ܐܢܐ ܟܝܚ ܠܝ ܐܚܪܢܐ ܩܐ ܡܢܝ ܝܘܢ ܥܒܕܐ، ܐܚܪܢܐ ܚܘܫ ܐܬܝ ܥܒܕܝ. ܠܐ، ܐܢܐ ܘܠܝܬܝ ܝܠܗ ܗܠ ܟܡܐ ܕܝܘܢ ܚܝܐ ܦܠܚܢ. ܘܩܕ ܡܚܙܢ ܚܕ ܛܘܦܣܐ ܩܐ ܐܚܘܢܝ ܐܚܪܢܐ ܩܕ ܐܦ ܗܘ ܦܠܚ. ܐܚܢܝ ܐܝܐ ܬܫܥܝܬܢ ܕܝܗܒܠܗ ܒܗܪܐ ܩܐ ܟܠܗ ܕܘܢܝܐ. ܐܕܝܘܡ ܣܢܝܩܬܐ ܝܠܗ ܡܢ ܐܢܫ̈ܐ ܐܢ ܕܝܢܐ ܒܐܡܪܐ ܐܚܢܝ ܝܘܚ ܡܢ ܕܐܝܐ ܬܫܥܝܬܐ. ܐܢܢܩܝܬܐ ܝܠܗ ܓܘ ܕܐܢܝ ܫܘܦܢ̈ܐ ܕܝܢܐ ܐܦ ܐܢܝ ܦܝܫܝ ܚܕ ܒܗܪܐ. ܐܦ ܐܢܝ ܝܗܒܝ ܚܕܐ ܐܓܪܬܐ ܫܦܝܪܬܐ ܠܐܗܘܠ ܕܝܗ، ܠܚܝܘܬܐ ܕܝܗ. ܕܘܙ ܐܚܢܝ ܟܠ ܥܕܢܢ ܝܘܚ ܚܝܐ ܓܘ ܓܕܫ̈ܐ ܘܓܘ ܩܛܠܐ ܘܓܘ ܠܐ ܦܪܡܝܬܐ ܕܫܒܒܢ ܘܐܚܪ̈ܢܐ ܕܝܗܘܐ ܒܚܝܐ ܥܡܢ. ܗܡܫܐ ܒܥܝܐ ܝܢܐ ܫܩܠܝ ܡܢܕܝܢ̈ܢ، ܠܐ ܝܗܒܝ ܩܐܠܢ ܡܢܕܝ. ܐܢܐ ܡܢܕܝܢ̈ܐ ܟܠܗ ܓܪܓ ܒܚܕ ܟܬܒܬܐ ܚܕܬܐ، ܒܚܕ ܬܚܡܢܬܐ ܚܕܬܐ، ܕܠܐ ܡܡܪܥܐ ܐܦ ܚܕ ܘܡܙܝܕܐ ܡܢ ܚܘܪ̈ܢܐ ܩܐܠܢ، ܡܢ ܚܘܪ̈ܢܐ ܩܐ ܒܘܬ ܚܩܘܬܐ ܕܝܢ، ܒܘܬ ܙܕܩܐ ܕܝܢ، ܓܪܓ ܝܕܥܚ ܩܢܝܢ ܕܐܟܝ ܡܓܘܓܚ ܠܗ. ܓܘ ܟܠܗ ܥܡܐ، ܓܘ ܟܠܗ ܐܢܫ̈ܐ، ܟܠ ܐܝܟܐ ܕܝܘܚ، ܐܢ ܝܘܚ ܓܘ ܐܬܪܐ ܘܐܢ ܒܪܝܐ ܕܐܬܪܐ، ܩܕ ܡܨܚ ܡܚܡܚ ܓܢܢ ܚܕ، ܕܬܪܝ، ܩܕ ܡܨܚ ܐܓܪܬܢ ܒܚܕ ܦܨܠܐ ܫܦܝܪܐ ܡܡܛܚ ܠܗ ܩܐ ܐܚܪ̈ܢܐ ܩܕ ܗܘܝܐ ܐܦ ܐܢܝ ܣܢܕܢ̈ܐ ܩܐܠܢ، ܗܝܪܢܐ ܩܐܠܢ. ܐܢܐ ܠܐ ܝܘܢ ܟܠܝܐ ܒܠܚܘܕ ܓܘ ܕܐܗܐ ܡܠܘܐܐ، ܐܠܐ ܐܝܬܠܢ ܟܬܒ̈ܐ ܐܚܪ̈ܢܐ ܓܘ ܡܠܘܐܐ ܐܚܪ̈ܢܐ، ܒܬ ممكن ܓܘ ܬܦܩܝܬ̈ܐ ܐܚܪ̈ܢܐ ܝܢ ܓܘ ܫܘܦܢ̈ܐ ܐܚܪ̈ܢܐ ܡܨܚ ܗܡܙܡܚ ܒܣܗ. ܐܚܟܝ ܐܗܐ ܡܠܘܐܐ ܝܗܘܐ ܐܢܢܩܝܐ، ܗܘ ܒܣܝܡܐ ܪܒܝ ܫܠܝܡܘܢ ܩܕ ܟܠܐ ܠܘܟ ܠܕܐܗܐ ܟܬܒܐ، ܐܗܐ ܟܬܒܐ ܐܝܬ ܠܗ ܪܒܐ ܐܢܢܩܝܘܬܐ، ܘܐܢܐ ܦܪܨܘܦܐܝܬ ܡܨܢ ܗܕܝܐ ܐܫܬܐ ܫܒܥܐ ܟܬܒ̈ܐ ܡܦܠܛܢ ܠܗ، ܐܝܬ ܠܝ ܚܕ ܟܬܒܐ ܐܠ ܕܡܘܠܦܬܐ ܕܠܫܢܐ ܡܬܚܐ ܕܙܘܕܐ ܡܢ 30 ܫܢ̈ܐ ܐܢܐ ܕܝܘܢ ܦܠܝܚܐ، ܟܠܗ ܡܢܕܝܢ̈ܐ ܝܢ ܓܘܡܝܐ. ܡܗܡܢܝܬܘܢ، ܐܢ ܟܬܒ̈ܐ ܝܢܐ ܗܙܪ، ܦܝܫܐ ܒܣ ܚܕܟܡܐ ܡܢܕܝܢ̈ܐ ܥܒܕܢ ܠܗ، ܐܝܢܐ ܐܝܓܗ ܕܒܚܙܝܐ ܝܘܢ ܐܢܢܩܝܘܬܐ ܕܐܢܐ ܫܘܠܢ̈ܐ، ܘܓܘ ܕܐܗܐ ܐܚܘܠ ܕܝܠܗ ܐܘܡܬܢ ܒܚܝܐ، ܒܐܡܪܐ ܝܘܢ ܫܒܘܩ ܠܗ ܐܢܝ، ܐܢܐ ܒܘܫ ܐܢܢܩܝܐ ܝܢܐ ܡܢ ܕܐܢ ܟܬܒ̈ܐ ܕܦܠܚܢ ܠܗ. ܝܢ ܟܬܒܐ ܚܕܟܡܐ ܪܥܝܢܐ ܐܝܬ ܠܝ، ܚܕܟܡܐ ܬܚܡܢܝܬ̈ܐ ܐܝܬ ܠܝ، ܐܘܦ ܐܢܝ ܗܙܪ ܝܢܐ ܩܕ ܡܢܕܪܫ ܗܡܫܐ ܫܒܩܢ ܠܗ، ܝܐܡܪܢ ܐܗܐ ܦܪܨܘܦܝܐ ܝܠܗ، ܒܠܟܐ ܕܩܪܝ ܠܗ ܚܕܟܡܐ ܐܢܫ̈ܐ، ܐܝܢܐ ܐܗܐ ܝܠܗ ܡܠܘܐܐ ܕܐܘܡܬܐ، ܝܠܗ قضية. ܐܝܬ ܠܗ ܩܕܡܝܘܬܐ، أولوية. أولوية ܘܝܠܗ قضية. ܐܢܬ ܡܡܛܘܝܐ قضية ܓܘ ܕܐܘܐ ܟܬܒܘܟ. ܠܐ ܝܘܬ ܒܐܡܪܐ ܒܣ ܐܢܐ ܡܘ ܝܠܗ ܪܥܝܢܝ، ܡܘ ܐܝܬ ܠܝ، ܡܘ ܠܝܬ ܠܝ ܘܦܪܩ ܠܗ. ܠܐ. ܐܢܬ ܒܐܡܪܐ ܕܐܝܬ ܚܕ قضية. ܐܢܬ ܒܐܡܪܐ ܕܐܝܬ ܚܕ قضية، ܠܐ ܝܘܬ ܒܐܡܪܐ قضية ܝܠܗ. قضية ܕܟܠܢ ܝܠܗ ܐܝܐ. ܕܐܟܝ ܡܨܚ ܡܓܘܓܚ ܠܗ ܠܕܐܢܝ اتجاهات ܕܚܕܡܝ ܩܐ ܐܗܘܠܬܐ ܕܐܘܡܬܐ ܕܝܢ، ܣܒܒ ܐܘܡܬܐ ܕܝܢ ܝܠܗ ܓܘ ܚܕ ܥܣܩܘܬܐ ܪܒܐ ܙܚܡܬ. ܪܒܐ ܨܦܝܝ ܪܒܝ ܡܝܩܪܐ، ܐܗܐ ܡܡܠܠܐ ܐܚܪܝܐ ܕܡܝܩܪܘܬܘܟ ܝܗܘܐ ܒܥܘܬܐ ܘܝܗܘܐ ܐܓܪܬܐ. ܝܗܘܐ طلب ورسالة، ܘܒܚܝܠܐ ܕܐܠܗܐ ܒܡܛܝܐ. ܗܘܝܬ ܒܣܝܡܐ ܪܒܐ ܕܗܘܐ ܠܘܟ ܐܪܚܐ ܡܝܩܪܐ ܓܘ ܕܐܗܐ ܚܠܩܬܐ، ܘܗܘܝܬ ܒܣܝܡܐ ܪܒܐ ܥܠ ܕܐܗܐ ܝܨܝܦܘܬܐ، ܥܠ ܕܐܗܐ جهد ܕܐܗܐ ܟܬܒܐ ܣܡܝܠܐ 90 ܘܓܪܝܬܐ ܕܕܡܐ ܐܡܝܢܬܐ، ܣܡܝܠܐ 90 والنزيف مستمر، كتاب قيم جدا. ܐܝܬܠܢ ܐܝܩܪܐ نتشرف ܕܗܘܐ ܚܕ ܣܗܡܐ، ܚܕ جزء ܡܢ ܕܐܗܐ ܒܝܬ ܐܪܟܐ ܪܡܙܝܬܐ، المكتبة الرمزية ܕܐܗܐ ܚܘܪܙܐ. ܬܘܕܝ ܣܓܝ ܪܒܝ ܡܝܩܪܐ. ܗܘܝܬܘܢ ܒܣܝܡܐ ܪܒܐ ܪܒܝ، ܐܝܬܠܝ ܐܝܩܪܐ ܩܕ ܐܗܐ ܬܦܩܬܐ ܗܘܐ ܠܗ، ܘܣܒܪܐ ܕܡܢܬܝܬܐ ܩܐ ܚܘܪܙܘܟܘܢ ܘܩܐ ܐܬܝܪܝܬܐ ܣܘܪܝܝܬܐ، ܘܫܠܡܝ ܘܐܝܩܪܝ ܩܐ ܟܠܗ ܚܙܝܢ̈ܐ ܡܝܩܪ̈ܐ. ܣܒܪܐ ܕܗܘܝ ܠܢ ܗܡܫܐ ܡܠܘܐ̈ܐ ܡܦܨܚܢ̈ܐ ܡܚܕܝܢ̈ܐ، ܘܕܡܛܚ ܠܙܕܩܢ ܫܪܝܪܐ ܓܘ ܐܬܪܢ ܚܒܝܒܐ ܒܝܬ ܢܗܪܝܢ، ܐܬܪܐ ܕܐܒܗܬܢ، ܘܫܠܡܢ ܐܝܩܪܐ ܩܐ ܟܠ ܚܕ ܟܠ ܐܝܟܐ ܕܝܠܗ. ܐܡܝܢ ܘܐܡܝܢ. ܗܘܝܬ ܒܣܝܡܐ ܪܒܐ ܪܒܝ ܥܙܝܙܐ. ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܩܘܒܠ ܛܝܒܘܬܐ ܪܒܬܐ ܘܛܥܢܬܐ ܕܡܢܬܐ ܡܢܘܟܘܢ ܕܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܚܠܩܬܐ ܐܚܪܬܐ ܡܢ ܚܘܪܙܐ ܚܕܬܐ ܕܣܘܘܕܐ ܕܩܢܝܐ، حديث القلم. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.